မင်္ဂလာပါ Saint Chee Film Production မှမြန်မာရုပ်ရှင်နဲ့ဗီဒီယိုဇာတ်ကားကောင်းတွေကိုရေးစင်အထောက်နဲ့တင်ဆက်ပြသပေးသွားမှာဖြစ်လို့အစီအစဉ်ကောင်းတွေကိုလက်လွတ်မသွားရအောင် Subscribe button လေးကိုနှိပ်ပြီးခေါင်းလောင်းလေးကိုနှိပ်ထားပေးပါအောင်နော်ဟာရလေကွာဘာဗျာမနေနဲ့မိမဲ့တရင်ညို့ဖျားပွဲမှာကြာကြာမင်းသားရွေးကံမှုသွားမလို့ဆိုနောက်ကြနေဦးမှာဟုတ်တော့ပဲပါဟောဘာလဲဒါဆိုးစီးထိုးတာမဟုတ်ဘူးနောက်ကြနေပြလားမသိဘူးဟောမှာအရွေးကံမှုကမင်းလေကာယကံရှင်ကပတ်မှုတဲ့လူတွေနည်းနည်းဝီးရရှိမှဖြစ်မှာကိုကွာဟာဟုတ်တော့ပါဟောညတော့ကလေဟိုကျုပ်သားအရွေးကံလာရရင်ဆိုတဲ့စိတ်နဲ့ဟိုအိတ်မပြောပဲဖြစ်သွားတာဟာညအိတ်ဒါနည်းနည်းနောက်ကြသွားလို့ဒုက္ခပါပဲပါအဲ့ဒီစိတ်ကူကိုအကောင့်ထဲလက်တွေ့ဖြစ်ဖို့အရေးကြီးတာတာတာမင်းတို့ကျွန်တော်တော့မယ်ဆက်ပြောတော့ပြင်ပြတော့ပါစေတော့ကဲကဲကဲမောင်ကြီးတို့မြေပေါ်ရောက်လာပြီဆိုတော့ရောစုံလေးကဲစလျောင်းကဲအဲ့လိုဆိုရင်အားလုံးနားထောင်ကြပါလူရွေးဝဲနဲ့ပတ်သက်ပြီးတော့စီကံချက်တို့ကျွန်တော်ပြောပြပါအခုပွဲကတရင်ကျုပ်ဖျားပွဲဆိုတော့ခိကကျွန်တော်တို့ဖျားကြီးတွေအလှငွေများများရဖို့ပို့ပြီးအရေးကြီးပါတယ်အဲ့တော့ပြည့်စက်မင်းသားလုံးမဲ့လူကအလှငွေကိုပို့ပြီးထည့်ရမှာဖြစ်ပါတယ်လေလံသဘောပေါ်ဗျာအားထည့်ရပါဘောထည့်ရပါဘောထည့်ရပါဟာခင်ဗျားတို့ကမဟုတ်သေးဘူးထင်တယ်ဗျာတကယ်ဆိုတော့မင်းသားအရေးကြီးရှိပြီးတော့မင်းသားလို့တရုတ်ဆောင်တဲ့လူကိုခန့်တာပို့ပြီးမကောင်းဘူးလားဟမ်ကျုပ်တို့ကဆင်းရဲတယ်ဗျာကျုံကြီးကခင်ဗျားတို့တောင်းတဲ့ပတ်စံနဲ့ပေးနိုင်မှာမဟုတ်ဘူး။ဟုတ်တယ်မလား။ဒါပေမဲ့တခုရှိတယ်။ဟောဒီတရော်လုံးမှာကျုံကြီးတော့တရုတ်ဆောင်နိုင်တာ။အကြီးချင်းကြီးတာတရုတ်မှမရှိဘူး။အဲ့ဒါတော့သူပြောရတယ်။ဟာခင်ဗျားမီးဘလောက်ဖဲဘင်းသားယူယူကျုပ်တို့ရဲ့စီကံချက်တော့လုံးဝမပြေနိုင်ဘူးကိုဘက်အောင်။ဟုတ်လေ။ဟိုအဲ့လိုတော့လုံးလို့မရဘူးလေဗျာ။ဟိုဘာဖြစ်လို့ဆိုတော့ဟိုဒီတက်ဆက်ကမဲ့လူကမင်းသားတို့လည်းပြောနိုင်ရမယ်။အမူအရာနဲ့လုပ်နိုင်ရမယ်။ဒါမှပြက်ဆက်ကကောင်းမှာပေါ့။ဒါပေါ့ဒါပေါ့ဒါပေါ့။ကောင်းကုန်လို့ပါဘုံကြီးอ่ะအရက်ပြက်လာကမယ်ဥသာပဲကြည့်တယ်လူကလည်းဖြည့်ကြည့်မှာဘောဘောကွာလေဟုတ်တယ်ကွာမင်းကမင်းတိတ်ထင်နေပါတယ်မောင်ကြီးอ่ะလည်းတော့ငှက်တိုင်းနဲ့လှပါလေကွာမင်းကမင်းသားမပေါ့ပါဘူးကွာမင်းကဘလူးဆွဲတယ်ရလေငါတို့ကတော့ပုံရုပ်ဆိုးသေးတယ်ဘလူးဆွဲဘလူးဆွဲဘလူးဆွဲဟာဖေဒါဘလူးဆွဲပုံဘူးကွာเนาะအဲ့ဒါလူတိုင်းမှာမရှိတဲ့အဆွဲအေးငါဘင်းသားပြည့်တဲ့တနေ့ကြလို့ရှိရင်လေအဲ့အဆွဲတွေကြောင့်ပို့ပြီးတော့အောင်မြုံးမှာမင်းတို့ဖတ်ထားဖေအပူတွေပြောမင်းနဲ့မင်းမင်းသားလုပ်ချင်ငါထက်အလှငွေကိုပို့ထည့်လိုက်ပေါ့ကွာကျွန်တော်3သိန်းထည့်တယ်ကျွန်တော်3သိန်းခွဲထည့်မယ်ဗျာကျွန်တော်မင်းသားတင်3သိန်းခွဲ4သိန်းထည့်မယ်နော်4သိန်း4သိန်းကျွန်တော်ထည့်ပါဦးဗျာကဲဆာမီမျက်နှာကြည့်ရဟင်းပတ်ပါလေဟောဒီအရက်ပြဆံမှာတော့မင်းသားမလုပ်ချင်သားမှာ ਨੇ ကွာဟမ်သူတို့ကသူဖြစ်ချင်တာဖြစ်ပါစေအေးတခုပြောခဲ့မယ်နော်တနေ့ကျရင်ငါမြည်ရနိုင်ငံကျော်တဲ့မင်းသားတယောက်ဖြစ်လာမှာအဲ့ဒီခါကြမှာလာပြီးကပေးပါသူလားမတောင်းမှန်းတယ်လက်တို့ကသူဖြစ်ချင်းမှာတွတ်မယ်ကျွန်တော်က3သိန်းထဲမှာနော်ကျွန်တော်3သိန်းဝယ်လိုက်လူဝယ်လိုက်တာပြင်းပြလို့ရတာပါပြင်းပြလို့ရတာပါဟုတ်တယ်ဒီဘက်ကဖြစ်ပြတော့ပါပြင်းပြလို့ရတာပါဟုတ်ကဲ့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 ပါလေပြဿနာမင်းသားအရင်းမခံလို့စိတ်ဓာတ်ချနေဟမ်လားဘာလဲဗျာ
နည်းနည်းတော့ကြာကျင်တယ်လို့ဖြစ်တာဗောဖာစစ်မရောက်ခင်ကမြားကုန်နေဆိုတာစိတ်ဓာတ်ပြော့ညံ့တဲ့လူတွေအလုပ်ပါကွာကိုကိုယုံကြည်မှုရှိစမ်းပါကွာဟမ်ဒီအရက်ကမင်းသားဖြစ်တော့ဗောချက်ချင်းနိုင်ငံရောမင်းသားကြီးဖြစ်သွားမှာလေလားစိတ်ဓာတ်မကြစမ်းမှန်းနဲ့ဒီမှာပတ်စံနဲ့လမ်းမခင်းနိုင်ရင်အကြီးချင်းနဲ့တရားခင်းပြီးတော့အောင်မြင်မှုစီပေါ်အရောက်သွားနိုင်ရမယ်။ဘယ်သူကဘလောက်ပဲနှိမ့်နေကိုစိတ်ဓာတ်ကိုမြင်အောင်ထားဘယ်တော့မှမနှိမ့်ကြစေနဲ့။အမဟိုသူတို့ပြောသလိုမျိုးလေဟိုကျွန်တော်ကဘလူးဆိုတာတကားအတားဟုတ်အယုတ်ဆိုးနေရလားယင်ဟိုကျွန်တော်တနေ့ကျတော့ရှင်မင်းသားမဖြစ်နိုင်ဘူးလားအမဟာဒုက္ခပါပဲကွာမင်းကပြောရင်းဆိုရင်းကိုတင်ငယ်တဲ့စိတ်တွေမွေးနေပြန်ပါပြီ။ဒီမှာငါတူမင်းငါတခုပြောမယ်။မင်းမှာတုံတန်တတိမထားမိတဲ့ရှုပ်ဝဲချက်တခုရှိတယ်။အဲ့ဒါကိုငါမြင်နေတယ်။ဘာဘာဘာလို့ဝဲချက်လဲပါ။အဲ့ဒါမင်းရဲ့မျက်လုံးတွေပဲ။မင်းရဲ့မျက်လုံးတွေကတာမန်ယောက်ျားတယောက်မှမရှိတဲ့။ဆွဲငင်ကအပြည့်ဝနဲ့။ဆွဲဆောင်မှုအပြည့်ဝပေါင်းပါရှိတဲ့မျက်လုံးမျိုးကွာ။ဟာ။ဒီမှာမင်းရဲ့ရင်ထဲကခံစားချက်အားလုံးစိတ်ရဲ့တကားပေါက်တစ်ခုပေါ်ထုတ်နိုင်တယ်စွမ်းအားရှိတဲ့မျက်လုံးမျိုးအရန်အသက်ဝင်တာနောက်ပြီးတော့မင်းအခုတိမ်ငဲနေတဲ့တဲ့တစ်ခုပါလေတနေ့ကျရင်မင်းနာမည်ကြီးလောက်တွန်းကူမဲ့အားသာချက်တည်းဘာယုံကြည်လို့မင်းကိုမင်းယုံကြည်စမ်းမှာကွာဟုတ်ပလားဒီမှာစီမှုတိတ်မှာနမိတ်တဲ့ကွာအဖာရာအဖပြောတဲ့စကားကိုကြားကျွန်တော်အရင်အားရှိတာပဲဒီနေ့ကနေစပြီးတော့ဘသူစကားကိုမှကျွန်တော်မယုံတော့ဘူးကိုကိုကိုယုံကြည်မှုထားပြီးတော့တနေ့ကြလို့ရှင်အောင်မြင်တဲ့တယောက်ဆောင်တယောက်ဖြစ်အောင်ကျွန်တော်ကြိုးစားမယ်ပါဟုတ်ပြီကွာเจ้าเนี่ยไม่รู้บาตาลงไม่รู้เลยงาคอมพิวเตอร์เต็นท์ตัดฉินโหลเลยไอ้เคสอ่ะตั้วส่งซ้ําไม่รู้อีบ่ฮะเนนโนเนี่ยปัญญาได้เลยสรเอาดูสกายมุฤดิเปล่าหน่อยนะบ่เนาะงารู้กองเนี่ยก็100ล้านหนองมาอูสรไอ้น้ําไม่เลยเนี่ยมินดาอยู่อยู่เนี่ยโอ้สาวมาอายุไม่ใส่แค่แกเปล่านี่บ้ามามาเลยเฮ้อูงาโหเลยมินทมี้ช่วยน่ะเยแจกเงินตะคูน่ะโปซาตะคูล่ะเวเกไปซะมาเนาะจีนี่ห่าเลยอุริจะล้วนเน่พี่เนาะอ๋อเนี่ยแหละห่าบ้าล้วนโหลเลยงาวาทนาบาได้ห่างามาได้ห่าเนี่ยแหละนี่แม้มินทาผิดฉินน่ะซออ้าซอยุศิลโลกะเนี่ยปะตะแต่ซาวดิโอมามาดิอะคูอ่ะเนี่ยเมนทมี้ช่วยน่ะปองโอ้เป้เตจิแม่จีมาเนี่ยเนี่ยซ้วนแน่ๆสึกกะฟ้าเน่พี่นี่ไอ้เมนทมี้ช่วยน่ะโอ้ซ้วนแน่ๆเนี่ยมินทาผิดมาหมอบุเนาะแกเอ้บ่าห่านี่สินาชิโลชิเลยไอ้ซาวดิแหละแหวกไปพุบพี่ล่ะเนาะအမလေးလောက်ခွဲခဲ့ပြီးစမှာဟာနေရလဲနော်လိမ့်ပါပါအေးအဲ့ဆိုလည်းပြီးရခွဲခဲ့မယ်ပြီးပါစေဟာနေရလဲဟာပတ်စံတော့ထိုးစံတိုင်းနေမဲ့ဆိုင်ခဲ့လိုက်တော့နော်ငါတကယ်ချင်းလည်းလိမ့်ပါပါတယ်ဟာလာလည်းအရန်လာလည်းခွဲခဲ့ပြီနော်ပတ်စံပါသွားလမ်းဖားနေနဲ့နေခဲ့ရနေခဲ့ရတော်တော်နေနေဝေးပြန်ရှောက်နေအောင်မဝဲခဲ့မယ်ဟဲ့ပြီးတော့အဲ့ဆိုငါသိချမယ်နော်ဟဲ့ငါဝဲခဲ့တယ်လေဝဲခဲ့ပြီနော်ဟဲ့တာတာတာခဏနေလားအေးအေးအေးကွာဟဲ့မင်းရယ်ညမွေးကြမှာကြီးပါမယ်တော့မင်းဘာဖြစ်ဩမင်းရလဲကွာဟဲ့မင်းသမီးချောရနာကအစ်စ်ကတော့လေဘယ်ပွဲရှိကြီးအကုန်ကြီးမှာအခုတော့မှလေမနဲ့အစောကြီးပွဲမရှိလို့နေ့လေပွဲလာကြီးရတာမင်းရလဲဟဲ့ငါရွာထဲမှာကြားရတဲ့သတင်းတခုပြောရင်မင်းအရန်ကိုအံ့ဩပါမှာအမဘာသတင်းမို့လဲဝါမင်းသမီးချောရနာတို့အဖွဲဒီကောင်မှာဗီဒီယိုလာရိုက်ပါတယ်ဖျားဘာဟဲ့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 မင်းငေါ့လာမနောက်နဲ့နော်ဒါနောက်မဲ့ကိစ္စမဟုတ်ဘူးကွာဟဲ့မင်းကိုနောက်နေတာမဟုတ်ဘူးဘာကွာရိုက်ခွေးမန်နေဂျာကြောက်ဆက်ခင်လိုက်ဆိုတော့ဘာဆိုလားဘာဖို့ပဲအောင်ရှောင်းတာငါနာတယ်ဆက်ဆက်ကြားခဲ့တာအဗျာဟာဟာဒါဆိုလို့ရှိရင်ဟိုချိုးရတာတော့ဒီတော့မှတကယ်ကိုလာရိုက်မှာပေါ့ဟာလားတကယ်ဗျာတကယ်ဟာဝါးသားလိုက်တာကွာဟာဒါဆိုလို့ရှိရင်လေချိုးရတာကငါဗီဒီယိုထဲမှာနေမဟုတ်ဘူးအပြင်မှာအရှင်လက်လက်ကြီးတွေ့ရတော့မှာပေါ့တွေ့ရမှာပေါ့ဗျာဟာဝါးသားလိုက်တာကွာဝါးသားလိုက်ချိုးရတာမဟုတ်ဘူးငါလာမပဲနဲ့ဩတည်ပါလေကွာမင်းသမီးဆိုလည်းငါမဖတ်ရပါဘူးဟာငါအဖေကိုပြေးကျွတ်လိုက်မယ်ငါအဖေကိုပြေးကျွတ်လိုက်မယ်ဘာရဲ့ဘာ
บ้าเอ้ยบ้าพี่น่ะล่ะเนี่ยบ้าเอ้ยเจ้าเราอยากมาดิพ่อเนี่ยนะมีแต่พี่ช่วยนะเราวิดีโอไลฟ์ให้มาเลยไปเรียนจากแกเลยเฮ้ยอาตีพี่ตาบ้ากว่าเดี๋ยวล่ะมีน่ะเบี้ยวไม่รู้เว้ยกว่าเดี๋ยวล่ะมีน่ะกูเราสิอยู่อะไรอ่ะวิดีโอว่าจะเส้นตีพี่พี่เจนแล้วงามล่ะอ่ะบ้ามาตีได้อยู่เถอะโหตีอ่ะบ่กว่าเมย์ไอ้ตะเนี้ยจ่ายเนี่ยกูเลยว่าอมอตะกอนเนี่ยปี้ลาพี่เปียวมาสุดาตีโหลเฮ้ยพ่
ดีซ้ําโหราบ่บ่เมนเปาะรากวิดีโอย้ายแจ่พั่วลาดากูต่วยมามียามามุโลเปาะราล่ะเมนตะมี้กูต่วยมามุโลเปาะราล่ะเอ้าล่ะเปียอ่าบ่ล่ะเปียตะคูลงบ่บ่เอ้เอ้บ่กว่างาน้าเลยบ่ดูเลยเหงาก็จี้ละเลยดูดิบ่ดูคิดตรงหาซุโลสิเลย มินทมี้ฉูปิ้วลงมาแล้วอย่างใจตาบ่อะบุตรดิเราเนี่ยติเลยเนเน่เด้อบ้าเลยเปียเฮ้บ้าก็เลยเปียมาเนี่ยเนาะเบกิษามาไม่รู้บ้าเปลืองินน่ะอดิก็เนี่ยตามัญญะสรว่าคว้ช้าไปน้าเล่ตาเลยอดิก็บ้าเลยยกชินเนี่ยวิดีโอย้ายกู้เราปัญญาตื่นจ้าโหเล่ตาบ่ตามัญญะก็มินทมี้โหต่วยเมป้อเมปั้นเมอะดาตามัญญะไอ้นี่คู่คว้ช้าไปน้าเล่บ่หลุเลยเฮาละฮะหึเฮาบ่าเลยพ่อเอ้ มินทมี้ช่วยอะไรเนี่ยบัวเนี่ยจนบัวโมเนี่ยมีเหล้ากวาช้าเลยสรจนบัวตีบาเลยเอ้ยโมเนี่ยมีจี้อ่ะอวยจี้โหลเลยไม่ทินมาแน่กว่าตะคาเตียนมาโมอ่ะยัวช้าพี่แล้วมีจี้โหลาทีตื้อได้คาเลยชิดับบาเลยอ่าพาเปียวล่ะหุ้ยฮ่า เชื่อยังเชื่อยังฮะที่มาฮะยกชิ้นใหญ่ไม่พอเดียวเลยคู่ชิ้นนี้ก็มันน่าจะได้กูบางทีเราอะไรต้องจานนี่จ้าอะไรไม่ติดกูฮะเฮ้ลูกพี่เนี่ยมันมาอีอาเชนน่ะน้องยาวละมาบ่นี่มาพี่เนี่ยอะไรต้องแก้ปมเนี่ยนะงานนี้กันละนี่มีกันเลยดีกว่ากูยุ้ยใส่มาไม่มีจังเลยตู้ใส่เดี๋ยวมามีแต่มีช้อนอะไรนะอันนี้แกอาเชนแล้วแล้วมีนี่เนี่ยโซ่แบบสิจ้าจันน่ะดีกว่าเสียงมาบ้ามาไม่ใช่เฮ้ยอ่ะ เดี๋ยวเราเนี่ยเมจีเนี่ยมินทมี้อยู่ไอ้หลูอันนี้แกอาเชนเล็ดๆเมียได้สรว่าอย่างกันทุโลเนาะการมาทุเรื่องกันเลยส่วนนี้เมียงวยย่ามาโกไม่ห่ออะกูตรุพ่อเนี่ยงาโดชัวมาวิดีโอไลฟ์ได้สรว่างาโดกองเนี่ยอย่างกันทุโลเนาะอะมาซะแค่มองอีปะคงน่ะผัดจามากองบ่าวได้ลูกจีบาเบฮะอาล้องอตุตุยบาเบเนี่ยหาแน่จังอ่ะล้วยเนี่ยมีฮะอนุปัญญาโอ้อาจารย์อตุอยู่โบสิทธิ์แท้ ปกุยยาสวนเล่นในสีดาปูมีอะไรอันนี้เราไม่กล้ามองอ่ะอ๋อก็ฟูมกงกงฮ่าไม่เอาเลยฮะฮะกล้าไม่จ่ายเลยกล้าไม่จ่ายเลยมาพูดให้ลาบีเทนเลยมาพูดให้ลาบีเทนเลยฮ่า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 ฮ
ကဲဟိုအားလုံးနဲ့နားလုံးပါလားမင်းမင်းမှာထားပါမလားအဲဒီလိုစဲပွဲနဲ့ဟိုအရေတော့ပစ္စည်းတွေမချဘူးဒီမှာခမင်းသားခဏနားမယ်ဟိုကျွန်တော်ပြင်ဖို့ကြမှာနေရမှာပစ္စည်းတွေမချနဲ့နော်ဟေးဘယ်လိုမြင်လားဟိုအပြစ်မှလေဟိုဗီဒီယိုတွေပါတော့ပို့ချောသေးတယ်ကွာနော်ဒါဆိုငါပေးစကားလေးပဲသွားပြောပါလားဟောမင်းကလည်းကွာစကားသွားပြောဖို့နေတာဒါအခုဒီအဝေးကနေလှမ်းမြင်လာတော့လေဒူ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 တွေပဲဒူတွေတောင
ดีมาอารมณ์เต้าก็คุยกับสิ่งท้าทายใช่ไหมจริงๆมาเลยแกขนาดไหนอยู่เลยจับเนาะโอเคขนาดนี้ขนาดนี้อารมณ์เต้ามาเอ้ยบอลเราไม่ได้จับมาเต้าใช่ไหมไม่ได้จับมาเต้าใช่ไหมมาอุ้ยมาอย่างปีเป็นกองลุงด้วยไปไหมทูบีกองลุงด้วยไปไหมไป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 ไ
来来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 来
快点，快点，快点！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 快点，
อ่ะตัวเว้ยเปียกวนดีจอมานี่ลงนี่ไงมาเนาะหลุดราชิเจ้าเราเปียกเนาะบ้ามาอามนานะเจ้าเราอกุพันนี้ไปมั้ยทันยีไปบาดีจอมไม่เอาล่ะฮ่าอย่าล่ะวะกวนเนี่ยแหละตอกจนล่ะอ๋อไม่เนี่ยไม่ตอกจนไม่มีล่ะกว่าสิกชะย่าเสียมั้ยกวนอี้ทะเมซ้าลงไม่ปี้แกมายောက်ล่ะเสียมั้ยสิกชะอ๋อนี่เลยปะสันปะสันอยู่บ่เลยบ่รู้บ่กวนอี้อ่ะสีหน้าบาเปียสีหน้าบากวนอี้ทะเมต้อซ้าเนี่ยไหนเนาะเจ้าเราอะเมียนลงเปียล่ะ
อ่ะสาธาเจ้าหมูล่ะอภาลิสาธาเจ้ามีปุ๋ยเลยยินดีจังมันมีอะไรจ่าไปกว่าลูกสาวมาก็ไปอย่าละเลยอ่ะอภาเลยเปล่าไปอย่ามาเลยมูซุติดซันซีอ่ะบ่อภาโหตุสิมาเลยเลยสาธาเจ้าก็อายไม่ชื่อกูไปไอ้ดำมันจะเอากล้องตะคาได้อยู่ล่ะอ่ะอภายินดีจังเนี่ยมีจินน่ะซะโลษิงจนตะตะมาไปมั้ยเลยโหด่ามินิมีช้วยน่ะด้วยอภาเฮ้ยถูกเด้อโหอภาที่บ้านนี่อ่ะเว้ยอภาเอสาธาเจ้าก็อายเนี่ยซ่านี่จ้ะบ่ามินิมีอ่ะมิ้
แล้วเราหาลีซาลุยาวอาบ้าตีขันไปเลยนะก้องก้องเมย์มีบ้านอาบ้าโซมี่เนี่ยมาเมย์กูจู่ๆเศร้าเศร้าลาลาลีฮู้มาจ้ารอบ้าตีขันไล่บ้าเลยเมย์ใจเดียเมย์นี่มีจ้ารอเล่าเล่างางาซาบ้าสิเมย์แต่ฉันเล่าสีเดียงาตาดูขอบานีกว่าอาบ้าเลยเปล่าอาบ้าเลยลูกมันเนี่ยเฮ้ยสัตว์ท้ายเราบุ้มไม่ไปยังไงอาบ้าลาเสร็จเลยเมย์ลูกจะลงมาเกลียดเลยอาบ้าเฮ้ยมันต้องมาได้ก็มีเลยนะอาบ้าเนี่ยมันเลยทำอะไรล่ะทำอะไรยังไงล่ะเนี่ยพนักลูกกันโอ้ลีมินนี่มีมีสัตว์ท้าเจ้าอุศกิลิซ่าจะมาลาลูกูตุรุมอยู่มาจรสัตว์ท้าเจ้าก็อึดไม่เอาเลยฮะทีมาจรหมูซูตินซันสีอ่ะซอสัตว์ท้าเจ้าก็อึดอย่าเลยฮะล่ะเอ๊ะทีมางาซ้าวจ้ะลีนี่ตะตะเนี่ยโดดค้ามาลําบ่อูป่าวเนาะงาเสียบะเนี่ยอเนแกซานี่จ้ะအခုတထားတော့ပို့နေဟဲ့လားငါမပြောအချင်းနေရလဲဟာနေရဧည့်တယ်မဟုတ်တာဟာဟိုဟာဧည့်တယ်လေအဲ့ဒါကြောင့်မဟာနေရလဲကဲပါထားလိုက်ပါကိုယ်နဲ့ပြေးကျင်တာမင်းမြင်နေကိုယ်နဲ့ချိန်ကျင်တာတော့ပြေးသွားဟာနေရအရင်အလိုက်သိတာပဲပြေးလိုက်မနာမင်းလေးဟိုမင်းလေးကိုစားစေချင်လို့လေကျွန်တော်ဆက်သားချက်ဖို့လေလာပို့ပေးတာပါခင်ဗျဆက်သားချက်အစ်စ်လာရင်အစ်စ်ပါမင်းသမီးရဲ့အစ်စ်ပါဟိုမင်းသမီးကိုစားစေချင်လို့လေကျွန်တော်ကိုယ်တိုင်ဖုတ်လာတာဟဲ့ဟုတ်ပါရဲ့မွေးလာပဲကျွန်တော်မှဆိုလို့ရှိရင်လေစိတ်သားအောင်ဆက်သားဆိုပြီးညာရောက်ကြတာအာဒါတော့လေတော်ထဲမှာလိုက်ပြီးတော့ရတယ်တကယ်စံသားချက်အစ်စ်ပါမင်းသမီးရဲ့ရန်ကုန်မှာလို့မညာပါဘူးအခုလိုလာပို့ပေးတာကျေးဇူးတင်ပါတော့ဟိုနာမည်ကဘယ်လိုခေါ်လဲအာကျွန်တော်နာမည်မောင်မောင်ကြီးပါခင်ဗျအော်ဟုတ်ကဲ့ကျေးဇူးတင်ပါတော့ကိုမောင်မောင်ကြီးရပါတယ်မင်းသမီးရဲ့ဟိုအဲ့ဆိုမင်းသမီးအေးဆေးစားလေကျွန်တော်ကြားရုံဒီမှာပဲထားခဲ့မှာပါဟိုဘာမှအားနာချက်မလိုဘူးနော်ကျေးဇူးပါဟုတ်ကျွန်တော်ခွင့်ပြုပါဦးခင်ဗျာမင်းသမီးကိုတတော်လေးကြွေနေပုံစံနဲ့နော်ကဲမင်းသားစားအလူလက်ဖက်နဲ့မျက်နှာလှူလာမယ်တိုက်တာစားလေးမင်းသမီးပဲစားပါဗျာတော်ကြကျွန်တော်တို့စားအောင်မြင်လို့သူပြန်တက်လာလို့တွေ့ပါတယ်စိတ်မကောင်းဖြစ်နေပါအောင်ပဲမင်းသမီးကိုစားစေချင်တယ်လို့သူကတကူးတကားကိုလာပို့ထားတာအခုမစားလဲညနေချိန်ညီးမှာမလားတကြိုက်တော့ချက်လာဖိတ်ကြရတယ်အမေမမကျနာပါဖြစ်လားကိုရရဲ့မျက်နှာနဲ့ဘာဘာများပြောလိုက်ကျေးဇူးပဲကိုမမောင်ကြီးတဲ့ဟာနားရီကိုချိုးစိတ်တော်တာပဲဟာဒီမှာယူထမနေနဲ့နော်ဒီမှာအဲ့စကားကနင်းတယောက်တည်းကိုပြောတာမဟုတ်ဘူးသူနဲ့ပတ်သက်တဲ့လူတိုင်းဟောသူစီခုလိုထားပေးတဲ့လူတိုင်းကိုပြောနေကြစကားအဆမ်းမဟုတ်ဘူးနော်အဆမ်းလုံးမလို့ဟာနင်းရလေတကယ်ကိုမင်းတော့မှာပဲဒီလား
บาเดียวเลยฮอดเลยนี่ก็สกายไปเลยอกุโลกั่นไหลนี่เว้ยตูเนี่ยนักวินชอเนบามันเปียวนี่เนี่ยกูมีนิมเนี่ยเนี่ยเลยกว่าดล่ะไม่มีเนี่ยว่ามีนิมนี่ดิชาชานี่เนี่ยเปียวอ่ะดิมางาสกาเย็นเนี่ยอะไรสกาอํามันสกาเนี่ยวนชุละไม่ตัดไหนมึงงาโดเลยนี่ต้ายอ่อนอะไรไม่อยู่ดิล่ะเนี่ยเลยเมนามีนี่เนี่ยตะไอ้เนี่ยมาดูๆเนี่ยเรามาเลยไม่ทู้ซ้ําดิโลเลิกนะฮะงาน่ะสรุปจริงเลยนี่โลนี่ไหนมาหมอบ งานนี่ลูกมาอุปสรรคได้ไม่หลุดแต่ตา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 งานนี่ลูกมาอุปสร
ดีนี่เรียนเจ้าที่มาสกายจะมาดิไอ้สกายตันโมอี้ซုံးมั้ยเนี่ยยังตอเลยฮะยังตอเลยเฮ้ยบ่อภัยดิบ่รู้แล้วไม่ดีมาตะลุไปเลยมั้ยนะเอ๊ะๆตาๆโอ้จี้ซุเป็ดเนาะกูมามียูซุนี่ง่อตาบ่ชื่อเนี่ยเนาะเนี่ยตาบิอยู่แกให้กองเนี่ยเมียๆลากว่าไม่รู้จะจับยูดีกว่าโดจินได้เนี่ยเนี่ยมาซ้อมเนี่ยเลยไม่อยู่ดีอ่ะตาวอยู่ตัว ก็มาแกไอ้เมียละแลละเนี่ยซี้มามาเอาไม่ใช่โหมาไรเดอร์ขอหนีไปตัวเหรอตัวยัวกันเนี่ยละพัดทุบไปดิเอ้ยยัวกันเนี่ยไปงาเอาไต่ไต่ไปนี่ตัวพ่อเจ้ามุเนี่ยตอกพูแล้วไปซินซาเนี่ยแกเจ้าเสร็จขึ้นแล้วยาเสียขะเหมียวเลยเนี่ยเปล่าไล่ฮอกเก้ฮอกเก้เนี่ยลุกไล่ตะลุยไปนั้นไม่ผิดเสียเสียบ่าลองผิดเสียเอาเลยอะกูเพิ่นหนีไปเลยหึบ่าได้เพิ่นหนีเลยเสียขะเหมียวเจ้ามะเน่ญะเลยอ่ะชาไข่ในเลยปิสิเลยอ
ha khmer ao mien man sha khai na le jwe ko khai mien man sha khai na le jwe ko kai a si le le sia si le si be a ku yai daw ma sia tat tha le naw da nga mien man le hout de le sia ho di di ba lo ma jwe ko khai sha lo ma mya la sia ai lo sia khai le be khna nga lai bo ha nga mien man nga lai nga ဒီစံညုံးလေးကဘလို့ဖတ်ပြီးငါရရမှာလေဟမ်ဟိုမင်းသားတလက်တက်ဆရာတလက်တက်ပြီးတော့အဲ့လိုမျိုးရိုက်လိုက်အဆင်ပြေပါလေဆရာဘာလို့အဆင်မပြေဘူးမပေးလိုက်ဘူးရအောင်တော့ချမရရင်မရိုက်ဘူးဟုတ်ကဲ့နောင်ဖြစ်စရာဦးဆရာဘာနောင်ဖြစ်စရာလဲမင်းပြန်သွားဟိုကြီးရတယ်အရင်ဒါရိုက်တာတွေဆိုလို့ရှိရင်အမလီဂျပန်ဒေါ်လာရင်းကားရတော့မနေကမျက်မှန်တက်ပြီးရတယ်ဒီကတော့လက်ခင်းတော့ကြတာမဟုတ်ကွာကျွဲကော်ကိုင်းမျက်မှန်ဒိတ်ပဲအခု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 ဟိုကျွန်တော်အဖစီမလေးအဲ့လိုကျွဲကော်ခိုင်းမျက်မှတ်ဆိုကျွန်တော်တွေ့ဘူးတယ်ကျွန်တော်သွားယူပေးရမလားအောင်မလီကျေးဇူးရှင်ရေငတ်တုံးရေတုံးနဲ့ကြတယ်ဗျမြန်မြန်လေးသွားယူလိုက်ပါမြန်မြန်လေးသွားယူကျွန်တော်အမြဲဆုံးပြန်လာခဲ့မယ်နော်ပြည့်ယူလိုက်မယ်ပြည့်ယူလိုက်ဦးမယ်အောင်မလီဖျားမာတာဟေးဖျားမာတာကဲမင်းမီကျွဲကော်ခိုင်းမျက်မှန်လေးရတော့မှာနော်မြန်မြန်လေးလုပ်ပြီးတော့တော်တော်ကြာဒါရိုက်တာကျွန်တော်စူနေဦးမယ်ဗျာအဲ့ဒီတော့တော်တော်ဖင်မော့ရယ်နော်ဒီရွာကိုလေချောလို့ရောက်တယ်ကွာသူကြီးပဲလိုအပ်တာမှာဗျာလုပ်ပေးနေအားကိုခင်လိုက်သူ့အနားမှာခေါ်ထားပြီးတော့လိုအပ်တာခိုင်းလိုက်ပါလားအဲ့ခါကျတော့ကိုခင်လိုက်အဆင်ပြေတာပေါ့။ तू ကလေပိုးဆိုတော့ကိုခင်လိုက်ခိုင်းလို့ရှိရင်ပိုတောင်ဝမ်းတာနေဦးမှာသိလား။ကောကောရောက်ရောက်ရောက်တော့ဒီမင်းနဲ့အာမူးတာကွာမင်းဥစားလဲ။ဟိုကျွဲကိုခိုင်းမြဲမြဲလေကိုအဲ့ရရလာဒီလိုပေါ့လား။ရရရရကောင်းနေကောင်းနေကျေးဇူးပဲ။ကဲရပြီလား။အာရပြီဆရာဒါလေးစီရလားဆရာ။ကျောကျွဲကိုခိုင်းဆင်ပဲ။သာသူချရလား။ဟာမင်းချရလား။ခါတော့ဆရာရဲ့။နောက်ဖြစ်ဆရာလို့ပြောပြပြခင်နိုင်ပါဆရာရဲ့။ကျားဆိုမင်းမီးပြီးရင်ဟိုဘက်လိုက်ခလိုက်တော့နော်မင်းပြီးရင်မင်းမီးကိုခေါ်လာခဲ့အခုမင်းနောက်အရင်တော့ခေါ်ဟုတ်ကဲ့ဟုတ်ကဲ့ဟိုဘက်မှာဆောက်မယ်ကောင်းပါကြာကိုနစီဒီယလာအပြေးပါလေကွာကျေးဇူးအများကြီးတယ်မင်းနာမကဲငါရာထူးတော့ပြုတ်နေနေဟောအကူကလည်းဗျာကျေးဇူးတင်စရာမလိုပါဘူးကို့ရောက်လာတဲ့ဧည့်သည်တွေပဲလူအပ်တာဖန်ဆီမှာလုတ်ပြရပါကျွန်တော်ဟုတ်တာဟုတ်ငါလည်းလူအပ်တာတော့မင်းပဲခိုင်းမှာကြီးဘလို့လဲလုတ်ပြမမလားငါရဲ့လက်ထောက်ဖြစ်နေလीဗျာအကူရလက်ထောက်အဖြစ်နဲ့ဟာအကူဟာလုံပါပေါ့အကူဟာလုံပါပေါ့ကျွန်တော်ကလေဖြစ်နေလို့ရှိရင်ဒီရိုက်ခွင်းပေါ်မှာပဲတစ်ချိန်လုံးနေနေတာအကူဟာနေသမအောင်မင်းကဘာဖြစ်နေတာအကူကျွန်တော်တို့အကူမကြီးနဲ့နော်မကြီးပါဘူးကဲပြောသမအောင်ဟိုကျွန်တော်ကလေမင်းသားဖြစ်နေတာအကူမင်းသားဟုတ်တယ်ကွာအကူလုံစမ်းပါအောင်ကျွန်တော်ကြည့်ပေးသမအောင်ဟိုတစ်ချိန်ကြာလို့ရှိရင်လေကျွန်တော်မင်းသားလေးပါလေမဖြစ်နိုင်ဘူးတော့လုံစမ်းပါအောင်ကြည့်ပေးသမအောင်ကျွန်တော်မောင်ကြီးလောကကြီးမှာလေတကယ်ဖြစ်ချင်တကယ်လို့အဟုတ်ဖြစ်ရမည်ဆိုတဲ့စကားလည်းရှိတာပဲကွာမဖြစ်နိုင်ဘူးဆိုတာလုံးဝမရှိဘူးเนาะမဖြစ်သေးဘူးဆိုတာပဲရှိအာအကိုကြီးဟာအကိုကြီးစကားကိုကြားလာတော့အားရှိတယ်အကိုကြီးဟာအရာရှိတာအားရှိအဲ့အားတွေကိုမွေးတာမင်းကငါ့ကိုကူညီရအောင်မှာဟုတ်ကဲ့ကိုကြီးစိုက်ကြအကိုလုံးပြမယ်ဟုတ်ဟုတ်ဟုတ်ကျေးဇူးရှင်
ช่วยด้วยช่วยด้วยเฮ้ยมาเมาอีอ๋อถ้าเป็นลูกพี่ล่ะเลยฮะเป็นลูกพี่มาเลยฮะหูมันเนี่ยกูเข็นไหลบ่ตู้ใหญ่กวนด้วยปิสิเนี่ยหลูเลยสุบิ๊ดอ่ะง้าวไหลง้าค้านไหลตาเฮ้ปิสิเนี่ยก็ส่งงานนี้นี่บาบิอืมเนเน่ไปจ้ะหน่อยอ๋อหลูเนี่ยแหละแค่เด้อฮะตรุเนี่ยปิสิริโหลิเมนาเมนมิริอ่ะปีริโหลเด้มากายมาไอ้ห่านี่โหตรุอ่ะกูยั่วมาซะ อ่ะมาเลยเอาเลยไปเลยบาลีน่ะเฮ้เป็ดๆกัดๆๆดิล่ะไม่รู้หูท่านนี่ตะมาเลยโกตาของนี่สุดเลยอโซโซมั้ยตู่ถ้าต้มมาซูโหลเดมังหาอู้เลุเลยลุปะสันตะท่องอปองไปไล่มาเป๋จิๆๆไปดอเลยแกมามาหมองอีเนี่ยแหละเนี่ยแหละก็ทุบแผ่ได้จิโหลไม่อยากอูเลยอ๋อตู่แผ่โกแผ่ญ่ไปด้วยมาบ่ดิมาถ้าแต่ตะมาถ้านี่ดาไม่ใช่ตู่เลุเป็ดมาหมูโหลมังหาตะบาวะจ๋าบาเลยฮะเนี่ยแหละนี่ซะมาอูนี่กูง้าสีลาบาเมียง้าจิน
โอ้โหพี่รู้ได้ยังดิมวยพลาลี่เอ๋พี่รอนี่มันเลี้ยงดีเลยแต่นักการุงอัดดิลิตรงเลยอ้าวดิข้าจะมาอะไรรู้ดิลูกเฮ้ไอ้หมูพลาไม่เป็นไรไม่เป็นไรสาวน้องพี่สิเหงาไม่หายอยู่เขี้ยสุดเลยไหมยายแต่นักการุงอ่ะพี่สิงานงานอะไรรู้ยังนี่เอาเลยอ่ะไม่รู้สาวน้องพี่สิเลยพาพี่เลยพี่รู้ได้มาบาร์ลูเชียนเลยปูร้องมามีงานอะไรสิโดดเลยรู้ใช่ไหมเนี่ยพี่เนี่ยรู้เชียนยาบาร์ได้ข้าเลยจะมาหาดูอยู่จะมาเนาะ เอ๊ะมาเมาอย่างนี้นะนี่เนี่ยยุ่งเสียไม่น่าพี่ไม่พี่เราไม่ดีอยู่เสียไม่น่ามาเลยแต่ดูแม่เล่าเนี่ยแต่เราห้องนี้นะแต่เราพูดยังไงดิยังก็เล่าอะไรแต่ดูแม่เล่านะมันเนี่ยเลยฮะงาเล่าก็วันกูเล่าไปเนี่ยเป็นยาวเล่าหนีแล้ววะฮะนี่โน้ตพารู้แบบเบียวบีโร่ฮะอันนี้เอาแต่เช่นเดียวกันเลยล่ะนี่นะเบียวอะไรเส้นเส้นเส้นอะไรเจี๊ยเนี่ยนี่จะมาเนี่ยเลยเอาแต่เจียวเล่าเช่นอะไรเมื่อไม่น่ากันเช่นอะไร พูดอันนี้อ่ะจ้าเนาะนี่ชุดนี้มาเลยดูเลยเขาไม่ได้มีอะไรที่ขับไปเนี่ยโซ่อันนี้ผมไม่รู้อะไรฮะเฮ้ยฮงกงเผาทุกอย่างละอะไรกันไอ้คนเบื่อสักคนมาโจ้เนี่ยไอ้คนวะลีไม่ได้มีหน้าอกกันลมีอารมณ์มันน่ารู้พี่พี่เบี้ยวละฮะโอ้ใช่ไหมฮะที่มันเนี่ยจำยังมาจ้าเนี่ยมาโซ่อารมณ์เบี้ยวนะนะอารมณ์เบี้ยวเนี่ยโอ้เก๋เก๋เก๋ตัวพี่ฮะช่วยหน่อยนี่ไอ้กิ๊กใส่มาเบี้ยวเนี่ยหรอฮะ ลูกสาวมาเอาไอ้มือพนันเนี่ยตอนนั้นเขาโรงเรียนไปเลยสาวมาเราจะชุดเดียวมางานเราจะได้รู้เสียงมันก็งูอ่ะเนี่ยไอ้ยังจะกล้าเมียเราไปฮะเอามางานอะไรงานไม่ต้องมางานเฮ้ยเชื่อเนี่ยแหละเราถึงรู้ป่ะนะแล้วก็งานจ้ะนะรีบไปรีบไปไอ้หลวงก็ว่าเลยบอกเขาเนาะยืดยืดบอกเขาเนาะอ่ะสุดแล้วที่นั่นสักอีสามสาม ใช่จ้ะดีใจอยู่เนี่ยใจใจผู้รอเป็นรู้มั่งเช่นไหนเนาะพี่อาเจียนนี่นวดเด็กเจียนกายอยู่แต่ดีใจเอามาเจ้าลุงเนี่ยเอ็นยัดคู่พี่แข่งกูวีทุกคนจะเนี่ยมองเปล่าเห็นหน้าเจ้าแล้วเขาต้องเข้าไปแต่เมื่อดีใจก็เนี่ยจะพี่นี่จ้าสิโรดีใจยังไม่ใช่ไม่เนี่ยยังไงมาเกิดเราดีใจน่ะพี่เอาอะไรมาถึงดีใจก็เราตัวไป ถ้ากูเลยเป็นลูกหนี้วิจัยลูกยามเลยสัวใครจะเป็นหนี้ต้องมีอยู่จริงๆเลยบอกอาชีพเฮ้ยแกกูเคยไล่เจ้าใส่เคยไล่กูเคยไล่เก๋เจ้าใส่เคยไล่ไม่ใช่ไม่น่าหรอกมีไม่ซีเอวเลยเดี๋ยวแล้วเจ้าบ้าซะเลยว่าไหมดีกว่ามาดีสิยังไม่พิมพ์มาเลยใช่ยังมาเดี๋ยว ดูข่าวว่ะยังว่าไม่รู้ว่าซีดได้ซีเลซีเอได้กูจะมากับลูกข่าวอะไรแบบดูข่าวว่ะรู้เรื่องก็ไม่เลยอ่ะเสียว่ามองยี่รถไทยเนี่ยมองยี่รถจะเนาะเนี่ยตอนมีจีเลยดีกว่าเขาจะได้ดีซะตัวเลซีเอซีได้เนี่ยมาเออก้อนเนี่ยเปล่าแต่แกรู้ตัวซีดได้ไหมสุรุ่ยเชี่ยโอ้หลังเช้าแกเดี๋ยวตัวเนี่ยยายไปรอจะมาไม่น่าเอาเผาเลยมั้ยจ้ะเผาเลยล่ะโอ้ตัวจะรอไม่น่าเต็มไปบ้างไหมยังไม่สุรุ่ยเพราะเนี่ยเนี่ยว่าซีอย
Lu rasa siapa yang nak minyak? Jangan aku lu kunci bila. Kau ni? Dia aku. Mee mee ni balik masih dah la. Ah, mien sih dah dapat aku. Ah, dia awam ali. Cuma masih belum mien dekau mah masih u. Mien halu mah kau ada mien sih dah mereka. Apa abg abg dah mien dah. Cuma ngengeng dia sih dah. Kau kau nak apa? Siapa? Mau ni mien sih dah dengan siapa? Mien sih dah dekala. Hei, siapa sih dah? Apa belum siapa? Eh, ada solusi. Mereka yang mana kau naik. Jauh teriak kau mien sih u. Mien lagi.
မင်းမြင်းစည်းတဲ့ခဲကိုမင်းသားနေရာနေငါရိုက်မယ်ဖျားမင်းသားနေရာနေပြီးတော့ကျွန်တော်မြင်းစည်းတဲ့ခဲကိုရိုက်မယ်ဟုတ်တယ်ဟုတ်လားဆရာဆရာတကယ်ပြောရလားဟောတကယ်ပြောတာပေါ့ဟာအကောကျွန်တော်မြင်းစည်းတဲ့ခဲမင်းသားနေရာနေရိုက်မယ်ဆရာကျွန်တော်ဘယ်နိုင်လာခဲ့ရမလားဆရာ9နိုင်ရောက်လာခဲ့9နိုင်ဟာသိချာဆရာကျွန်တော်ရောက်အောင်လာခဲ့မယ်ဟာမင်းသားနေရာရိုက်မယ်တဲ့အကောအရာဟာမင်းသားနေရာနေမြင်းစည်းတဲ့ခဲရိုက်မယ်လာလာအဖောက်တော့ပြောအောင်ကျွန်တော်လာခဲ့မယ်နော်ဆက်တက်လာခဲ့မယ်လာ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 ဘာတောင်းရလဲဟာဟာဖြေရဖြေရဖြေရဟာဖြစ်လာလေတထိုင်တိုင်းရကျွတ်လိုက်တယ်မနေ့ကကြောက်လို့ရှင်ငါ့ကိုမင်းသားအခန်းနဲ့ထည့်ရိုက်မယ်တဲ့ဟုတ်ရဲ့လားဟဲ့ဩဟုတ်ပါတယ်ဟာနေမယူဒီကောင်ကြီးကိုမေးကြည့်လိုက်အဖေမသိသေးဘူးဟာငါအဖေကိုပြေးပြီးပြောလိုက်တော့ပဲနေသူ့ပဲမေးကြည့်လိုက်တော့နော်ဟုတ်ရဲ့လားဟဲ့ဟုတ်တယ်ဟာငါရှင်မထိုင်ကြကိုယ်တိုင်ပြောတာဟာမဖြစ်နိုင်ပါဘူးတခုခုကလွင်းနေပြီရှင်ဟာနေမယူမနေ့ပြန်ကြိုက်ကုန်တော့လာကြည့်တော့ဟာငါသွားတော့မယ်嘿嘿大爷爸好嘛你那没那片我没属于着他给的留你的那他看嘛我们先把我关哭了没那片比较大的我都哈爸爸说的呀没来啦爸谢谢爸爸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 都他妈的说的呀爸爸给弄的呀不说的说所以你比他们丢呢到家留下来嘛不说别说就别下跪嘛别吧我挂把我弄进去的把门摔进他妈我们呀好的吧啊刚的刚的刚的找到刚的的比如好了嘛呀啊爸是嘛是的这哭的都不然不是啊没有背没没拿不啊他们也是嘛妈的也背了喏喏အောင်မြင်တဲ့အခါမှာလေဒါကိုအမြဲတမ်းဝတ်ထားဒါအောင်လက်ဆိုကွာဒါဟာအဖအဖစီမှာဒါတော့တံမိုးကြီးတဲ့ပစ္စည်းရှိတယ်ဆိုတာကျော်သိတော့မသိဘူးအေးငါ့ဘေးကပေးခဲ့တဲ့အမွှေးဟုတ်လားအဲ့ဒါမင်းများမင်းသားဖြစ်တဲ့တနေ့ကျရင်ငါပေးမယ်ဆိုပြီးရည်စူးထားရတာအခုတော့မင်းနဲ့ထိုက်တန်တဲ့နေကိုရောက်ပြီအဲ့တော့ငါကိုယ်တိုင်အမတ်တရားကိုပေးမယ်ဟာဟုတ်ပြီပါအေးတဲ့လုံးအောင်မြင်ပါစေဗျာအောင်မြင်ပါစေအောင်မြင်ပါစေအောင်မြင်ပါစေဆရာဆရာမလာရင်ကျွန်တော်ကုန်စင်းလေးလုပ်ပြလိုက်အစင်းလေးလုပ်ပြီးလုပ်မနေနဲ့ဘာမှလည်းမင်းမင်းသားမမောင်ကြီးအခုချိန်ကြီးလည်းရောက်မလာသေးဘူးကွာတော့ကြနေပူလာတော့မှာဒုက္ခပါဗျာမနေ့ကဆရာကကျွန်တော်သူ့ကိုတရားချင်းထားတာလေနားတော့လာမှာပါဆရာရဲ့နဲ့ဆောင်သွားမယ်ဘာဒုက္ခပါဟာဆရာဟိုမှာမောင်ကြီးလာတယ်မောင်ကြီးလာနေဆေးဒါပြီးဆိုရင်လည်းမင်းသားဆရာဝတ်စားကြည့်ပြီးတော့သူ့ကိုဝတ်ခိုင်းလိုက်ကွာသူဝတ်လာတာဘယ်လိုမှအဆင်မပြေဘူးဟုတ်တယ်ငယ်ငယ်လုံးငယ်လုံးဆိုင်ကမှာကျေးဇူးတော်ကင်မရာကိုဘယ်ရွှေ့မယ်ငယ်ငယ်လုံးငယ်လုံးဟဲ့မမဟေးနင်ပုံစံကဘလို့ဖြစ်လာလဲ။ဟာနင်ကဘာဖြစ်လို့လဲ။နင်ပြောအမြင်စီရခံရမှာစို့။အေးလေ။ဟာနင်ဝင်လာတဲ့ပုံစံကြီးကဟိုချစ်ခဲကြိုက်ခံရရမယ်ဟိုမင်းသားပုံစံကြီးနဲ့ဟာ။နင်ကလည်းဟာဒါကတော့လူကမင်းကဝင်လာတာပေါ့။ဒါတားမချိန်ဘူးဆိုတော့လည်းပြန်လဲလို့ရတာပဲနင်ကလည်းဘာမှလည်းမောင်ကြီးမင်းလည်းဘာသိကြတာတော့နောက်ကျတယ်တော့ဒါတွေဝင်တဲ့ဒါမှမဝင်ရဘူးလေ။ဟဲ့ဒါတွေဝင်ရမှာလား။ဟုတ်ပါဘူးပြောမျိုးကြည့်ရမှာပေါ့ဟုတ်ပါတယ်တွေ့ရမလားနေရလဲသူတို့ကလဲဆက်လို့တော့လဲဒီလိုလာပြီးမှာပေါ့ဟာအခုလုံးလိုက်ပြီးစိတ်ပူနေရပဲကဲကိုတော့ကြောတော့လဲလိုက်ပါနော်မြန်လုံးပါငါ့ကိုဆက်ဆူနေဟုတ်ကဲ့ဟုတ်လားဟုတ်ပြီမြန်လာကွာဒီဒီကွာ go ဒီပေါ်ကနိုင်ရလားအာရပြီရပြီဟုတ်ကဲ့အခုဘုံကကျွန်တော်အမြင်စီးတဲ့အခါကျတော့လေမျက်နှာအမူအရာဘယ်လိုမျိုးလှုပ်ထားရမှာလဲဟုတ်ရပါတယ်မင်းအစင်မျိုးလိုသာစီးရခံဘွာရတယ်ရတယ်မောဘူးလေကိုဟိုကျွန်တော်ပြောတာကလေဟိုမြင်းစည်းလာတဲ့အခါကျတော့ဟိုပျော်ပြီးတော့စည်းလာမလားဒါမို့လို့ရှိရင်လေဟိုမန်နေပါရိတ်ထိပ်ပြီးတော့မျက်နှာကိုတီးပြီးတော့အဲ့လိုမျိုးစည်းလာမလားတကူတော့လောက်ရမယ်လေကိုအဲ့ဒါကိုပြောအေးဟုတ်တယ်ဟုတ်တယ်ဟိုမြင်းစည်းလာဆိုတော့မင်းဟိုအားနဲ့မန်နဲ့ပေါ့ကွာမန်ထိပ်ပြီးမျက်နှာကိုအဲ့လိုမျိုးအဲအားနဲ့မန်ရင်ထိပ်ပြီးစည်းလာဟုတ်ကဲ့ကိုဟုတ်ကဲ့ဟုတ်ကဲ့ရပြီရပြီကျွန်တော်စည်းလိုက်ပါနော်ဟုတ်ဒီဟိုဒီဒီကနေပြီးတော့မင်းဟိုဟိုအဆုံးလေးမောင်းလိုက်နော်အဲ့ဒီပြီးတော့မင်းဒီဟိုဒုံးဆိုင်ပြန်စည်းလိုက်ရဲ့ဘောပေါ့နော်ရပြီကိုရပြီရပြီရပြီမစိတ်ထားမနော်ရောဟုတ်ကဲ့ကိုဟုတ်拉我们进来了，谁下吧，我这都拜拜了，爸，嘿，哎，我们进来了，老幺，老幺。
โอเคยาพี่เอ้ยยาพี่ก้องไหลกว่างาเทนเอามาเทนซีบิดาบลากูพี่เด้พี่เด้แม่นโตซีดาดาเว้อ่าจรเราซีเลยจ้ากูอ่ะเนก้องๆๆโอเคไลว่ามอมๆนี่ซีอ่ะวัวซาชุบไปแล้วเมน้าก็เปลี่ยนไปไลกว่าเนาะโอเคนี่เจซูไม่ได้นะกว่าเมนที่วัวซาดิชุบไล่เนาะเมน้าก็เปลี่ยนไปเอามากว่าอะกูจรเราบาซะลงออกมาเลยอ๋อพี่ๆนี่แหละมูลีกูจรเราสึกาเปียวกันโนบารูไอ้บ้าเมียย่าหรอล่ะเอ้ยอะวะดีโลญีเลยอ่ะโหอกูดีมาเมียนซี้ได้อคันย้ายได้สัวละโหเมน่าเมียนไม่ซี้เยอะขึ้นเนี่ยญีเลยอ่ะอะเนี่ยไดรเตอร์เมน่าเนี่ยมาญีเลโออสาทูพี่แล้วโหย้ายไล่ได้ตะบอမျိုးလေးလောက်တာกว่าโหไอ้เจ้าอ๋องလေးญีเลโอจู่ပြီးပြောလို့ရှိရင်ญีเลอ่ะလုံးမပြီးมาဆိုလို့တဲ့โหไดรเตอร์อ่ะกูจู่မပြောခိုင်းတာโหမောင်ကြီးငငောက်တော့နားလည်ပြီးกว่าเนาะရပါတယ်ကိုယ်ပြဿနာမရှိပါဘူးကျွန်တော်ကိုကြိုပြီးပြောရဆိုလို့ရှိရင်လေကျွန်တော်လုပ်ပြီးမှာပါရှားပါလေကွာကျွန်တော်ဝန်ဆောင်ပြန်လဲပေးမယ်နော်အမေတိတ်နေစိတ်မကောင်းဖြစ်နေပါနဲ့ဟာဟုတ်ဒါဟိုအတွေ့အကြုံရရဲ့လို့ပဲသဘောထားလိုက်ပါนี่จะยุศีลโลกอ่ะเยอะโหเลยนี่ตะท้องตะเนี่ยก็เลยปาพี่แล้วกุนีกุนยะเลยรู้สึกได้มาท้าได้ป่ะเนาะแม้หมอยุศีลเนี่ยมาอนิกะมาป่ะแลงารุนี่ดีกว่ากูเปลี่ยนជីแต่คาแม้มาตีนี่ล่ะแม่หมองยาไอ้เดี๋ยวเราเลยสิทธิ์แท้จ่ไม่ได้ซ้ํามาเนี่ยงาสิทธิ์แท้ไม่จ่บ่าวหมองทุอ่ะงารุนี่อะเย็นตรงอ่ะวิดีโอย้ายกวินสว่าเราไม่ตรีบู้แต่บัวณีพี่รออะคูโลวิดีโอเดิมมาซะพี่ป่าละแต่อฉินี่ตะคู่งาจีนับป่ะငါစိတ်မကောင်းတာငါ့ကိုပုံမှန်လည်းလည်းမပြောဘဲနဲ့အခုလိုမျိုးညာပြီးခိုင်းတာ ਉਹ တော့ငါစိတ်မကောင်းဘူးကွာညာလို့လည်းပဲဟုတ်ပါမလဲမောင်ကြီးအဲသူတို့လည်းသူတို့လူကျင်တာရဖို့အတွက်မူသားတောင်းလိုက်ရတာမျိုးနေမှာပေါ့မူသားမပါလင်ငါမချောဆိုစကားလည်းရှိတာပဲဥစ္စာလောကမှာလေမူသားတောင်းသိလို့တောင်းလိုက်ရတဲ့နေရာကြီးအများကြီးပဲဟာဒါမဲ့နင်အဲ့အတွေ့အကြုံတွေကိုသင်ခန်းစာယူပြီးတော့နင်ဘဝမှာအောင်မြင်မှုခြေနိုင်ရဖို့အတွက်စူးစမ်းပေါ့ကွာဟုတ်ပြီလားနားမလည်လားရောบาผิดน่ะเลยกว่าเงยดิเนี่ยนะบาผิดอ่ะมาเลยเปียขะเหมียวรู้เนี่ยมันแทบเปลี่ยนช้าတော့มากูขะเหมียวรู้ว่ากูอีกูเปลี่ยนช้าน่ะสรุปเปียวเนี่ยมาบ่จุกก็တော့ดิไอ้เจ้าต้วยไล่มิรู้ရှင်วันแท้ๆโลๆบาโลๆเนี่ยเย็นแท้มาฮ่าๆๆอีเปียดีเว้ยกว่าต้วยส่งจုံกวยผิดแย่ธรรมดาสวยสกาไดเนี่ยกูมารู้ยุศีนมาไอ้ตัวก็ดาไม่ซ้ําတော့กูพอมาบ่เปียခင်ဗျားတို့ကနေအစုံသွားပြီးတော့ဗီဒီယိုတွေရှောက်ရိုက်နေကြတာဆိုတော့ခင်ဗျားတို့အတွက်ကတော့ဘယ်ဆန်းမှာဒါပေမဲ့ကျုပ်တို့ကဒါပထမဦးဆုံးအခြေအင်းပြကျုပ်ရဲ့အသေးကခင်ဗျားတို့လောက်မမှားဘူးအေးပါဟုတ်ပါပါအဲ့လိုကြီးလဲစိတ်မကောင်းဖြစ်မလို့ပါနဲ့ကွာငါတို့ ਨੇ နောက်ထပ်တွေ့နိုင်ကြအကြောင်းလည်းအများကြီးရှိသေးတာပဲဟိုမင်းငါတို့တွေ့ချင်းရန်ကုန်လာခဲ့လေကွာဟိုမင်းငါကျေးဇူးတင်တော့ပါသီလားဒီရောမှာငါတို့ရိုက်တဲ့အချိန်မှာအဆအဆရရမင်းအကုန်လုံးကူညီပေးခဲ့တဲ့အတွက်မင်းကျေးဇူးငါဘယ်တော့မှမမေ့ဟိုရန်ကုန်လာလို့ရှင်တော့ငါအိမ်ကိုလက်ပြအောင်လာခဲ့တော့ရောငါမျိုးလိပ်စာပေးတာလေရော့ငါလိပ်စာငါလည်းတော့လိုက်မယ်ကွာနော်မလုပ်ချင်သေးဘူးချစ်ချစ်လေးတင်ဟုတ်တယ်ငါမြင်တဲ့လောက်ပြောရမယ်ဆိုရင်တော့နေခံစားနေရတာကြီးကနည်းနည်းများမားနေသလားနေရလေဟာဆရာကြီးပဲခံစားတာပဲဟာမားတယ်လို့ရှိမလားစိတ်ကသူ့လိုလိုဖြစ်လာတဲ့ဟာကိုငါဘယ်လိုတတ်နိုင်ပါ့မလဲငါဆိုလိုချင်တာဒ
ีอพ่อเอเปียนทวาเบียนามาเนี่ยคุณลุงมีวันเนี่ยจะกวนีไหมซะนี่บัวมีอันนี้จะดีเนี่ยเต้าป่านี่ไงมาเนี่ยตรงนี้เนี่ยจงให้อ่ะนี่บัวมามีอันนี้มาทายมันจะดีด้วยจงติดเนี่ยย้ายอะไรกันเนี่ยดูไปตั้งแต่จีมาพี่เฮ้ยเลยฮะดีด้วยจงติดเลยฮะนี่บัวยิ้มมันจะด้วยตอนนี้เนี่ยเชื่อใจมาท้ากูพิมพ์มาดีใจไอ้บัวเนี่ยพี่ตัวลูกพี่บาสิลูกเลยมาสู้ดาวมาสู้ดาวเนี่ยเนี่ยมาปีเดียวเลยฮะนี่มากันเลยเนี่ยบ่าววิ่งอะไรไปใส่ถุงมาบ่เออเรางานเล่นตีบาร์เลยฮะเนี่ยลาพี่อ่อนเนี่ยเนี่ยไปเลยมาโจบีล้วนเนี่ยสิลีดองไปยกตัวมันดีกว่าเนี่ยมีพี่มาหมดแล้วเราพี่เนี่ยมาละนี่เนี่ยไอ้สิ่งเนี่ยจะทุกข์เนาะมาด้วยกันเลยทุกข์หมดทุกข์ทุกข์เออไอ้ทุกข์อ่ะดิตะนี่มาทุกข์ขึ้นมาง่าจู้เมียนี่รู้เปล่านี่ล่ะเฮ้นี่ดิไอ้มินทะมี่โจ้ไต้เสิกเนี่ยล้วนนี่มั้ยซะยุคชินโอฉิดเสิกอนุปัญญาโอฉิดเสิกเนี่ยล้วนแทงอ๋อนี่เสิกกูนี่ยังผุบเพลินอ๋อหอบปิล่ะเอบาฮะเอบาเอบาแกตอบีเฮ้ตั้วรอดมั้ยเนาะตั้วบีเอาล่ะฟีดีโอพอดิทอดได้ไปซูตั้วรามาจาได้บ่กว่าไม่เผลอไล่ดอมีไหนเนี่ยแล้วไม่บ่รู้จาเนี่ยพี่บาเปียมีนี่มีใจแต่ซัดตาจอกกูเลยมันแน่ไล่ชาเนี่ยดีนี่จะมาซัดตาจอกว่าชาลุไม่เอาเปียฮะจุ๊ๆๆตั้วเลยมาเปียเอาล่ะลูกชิ้นเนี่ยก็รู้คุณนี่รู้หรอตัวมาเนี่ยมินทมี่แกก้าดิไม่ทั่วดิลูกมินทมี่อ่ะนี่สัตว์ตาจอกใจเลยสุลูกจนมันเนี่ยไล่ชาพี่บัวเนี่ยนะมินทมี่อ่ะดานี่ไม่ส่งอยู่ตอนเนาะมินทมี่เนาะแต่น้ําหมอยยาวเลยยาเฮ้ยฮะกูเนี่ยตลอดญ่านไล่ด่าวะกว่าบ่ารู้ตัวจักบ่ามาป่าวาเลยกูอันนี้อ่ะติมาแท้ยีริยอแท้แจกก็จนวนละล่ะเปาะดากูอันนี้ด้วยเอ๊ะซ่าล่ะว่ะกว่าญางกงยามิงงาสีลาแกเนาะมิงใจ้ในเนี่ยตัวกว่างากงไล่ปุบิมั้ยหอบีล่ะโอเคว่ะกูอันนี้เจซุบาเว้ยยะกูมายกูมายนี่แต่ว่าชิท้อขึ้นแล้วมาโทราอ่ะเนาะว่าตาบาเลยมันตะมี้อ่ะอะเย็นเจซุติมาเลยแกซอยพี่ยินตั้วจังตั้วจังณีบุณีอูมั้ยเนาะแกตั้วတော့มั้ยแกกูมายตะตาเนาะโอเคว่ะเฮ้ยตั้วอีเนาะยังไม่ยอมจะได้งาดีไล่นะเก็บอ่ะเข้าบ่ได้จ้ะเข้าบ่ได้จ้ะจิ๊ดด้วยน้ำมองยังไม่ยอมงาเองล่ะพี่ยอมล่ะแกงาลิซามีไปแล้วแล้วเข้ามาเป็นเนี่ยโอเคว่ะกูเลยกูจิ๊ดด้วยเนาะแกสุดยอดโอเคเก้กวยทวาจามั้ยลอๆเต๊ะๆๆรอได้จ้ะไม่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 โคหน้าไทมี่หมายนี่ไล่ดีหน้าไทมี่เมยนี่ไล่แหละบาลุหมอกางๆไม่หลุดတော့อูเนาะงานี่จะอ้าไม่อยากบ่เว้ยเนี่ยง้าโอ้อึดทินน่ะโอ้ฮะง้าใส่กูแล้วมาอึดดิลุแม่แต่ห่มบ่ฮะขึ้นไหนนี่ฮะไอ้จี้เจ๋ค้านหน้าไอ้อภิเพ็ดดิฮะไอ้อตรี้ใส่กูเนี่ยนี่ซะตินล่ะแหละฮึเจ้าซะมาเนี่ยใส่กูแล้วมาบาหลุดดิเนี่ยหลุดมั้ยชื่ออ่ะเนี่ยงาเปียวไม่ยีแน่เนาะยีบ่าวเนี่ยเปียวตุลูเว้ยฮะไอ้อภ่วยนี่เปลี่ยนตัวไปกระเดียงามาเหม่อลิ้นจัดดิสิลาตุลูเว้ยไอ้อภ่วยนี่สิเดยางกงงาไล่ตัวมั้ยไอ้ขาจ่ายเองงาตุลูดิโกกุญีปูท่ารอเจซูสิเดโซบิรงาตุลูอ่ะเปลี่ยนพี่รอกุญีมั้ยไอ้หลุปုံซันမျိုးเนี่ยยุศิเนเรโกงาชอบตัวมั้ยเออพี่รู้สิงาโอ้ไอเดนตบอจ่าเลยสุบิรอไดรเตอร์ยุศิเนี่ยมาแท้ใหญ่ไอ้หลูนี้เนี่ยงาออมเนี่ยตะยุบส่องมินดาเตียวผิดล่ะไอ้ขาจ่าเอง
မင်းသမီးချောရနာနိုင်ငံနဲ့ပြန်ဆုံမယ်သူနဲ့ငါနဲ့啊အဆင်အတန်းချင်းတူသွားပြီဆိုတော့ငါ့ကိုလည်းတန်းတူကြီးလိုဆက်ဆံမယ်ကဲဟမ်မြင်မလဲလေအဲ့မင်းသမီးနဲ့ပြန်ဆုံဖို့ပဲဥတည်နေတော့ပါပဲမသိပါဘူးငါကနေစိတ်ကူးထဲမှာအလုပ်တွေလုပ်နေရဲဆိုတော့ရန်ကုန်ကိုတက်ပြီးတော့ဘယ်ထိုင်တိုင်းနဲ့ဘလို့အမှုမြန်နေပဲမှာဘလို့ရေးစူးစမ်းမယ်အကောင့်ထဲပေါ်မှာငါအဲ့ဒါကြီးစိတ်ကူးနေမှတ်လို့နေရလဲဟာအဲ့ဒါကြီးလည်းပါတာပေါ့ဟာအေးပါဟာဘလို့ပဲဖြစ်ဖြစ်ပါတရမပြောင်းတော့သူကောင်းမဖြစ်တဲ့နေဒီရမှာဆက်နေရင်တော့မင်းရဲ့ရည်မှန်းချက်တွေမင်းဖြစ်ချင်တဲ့အမှုပညာနဲ့အဲ့အောင်မြင်မှုတွေဖြစ်လာမှာမဟုတ်ဘူးနေရန်ကုန်သွားပြီးနေစိတ်ကူးကိုအကောင့်ထဲခေါ်တင်မယ်။ဟာလေတော့ချင်တာပေါ့ဟာ။ဒါပေမဲ့အဖအသက်ကြီးပြီဆိုတော့သူ့ကိုငါတယောက်တည်းမထားခဲ့ရဘူးဟာ။ပြီးတော့အဖကိုခေါ်သွားဖို့ဆိုတော့လေငါ့လူကဘာမှရှိရသေးကြတာမဟုတ်ဘူး။အဲ့တော့အဖကလည်းငါနဲ့အတူတူရန်ကုန်စွန့်စွန့်စားစားလိုက်မှာမဟုတ်ဘူး။ဟုတ်တယ်။မင်းပြောတာမှန်တယ်။ငါအသက်ကြီးပြီဆိုတော့မင်းနဲ့အတူစွန့်စွန့်စားစားရန်ကုန်လိုက်လို့မဖြစ်ဘူးဒီမှာပဲအေးဆေးနေပြီးတော့ခေါင်းချနေတယ်ဒါပေမဲ့မင်းကတော့မင်းဘဝရည်မှန်းချက်အတွက်စွန့်စားရမယ်အဲ့လိုစွန့်စားတဲ့နေရာမှာတန်ရုံးစင်ဆိုတာအတားဆီးပဲအဲ့ဒီတန်ရုံးစင်ကိုငဲနေလို့ရှိရင်မင်းဘဝတိုးတက်မှာမဟုတ်ဘူးမင်းငါကဘာမှစိတ်မချစရာအကြောင်းမရှိဘူး။ဘာမှနောက်ဆံမတင်နဲ့။ယောက်ျားပဲကွာပြတ်သားတဲ့နဲ့ကျမပြတ်သားစမ်းပါ။အဲ့တော့မင်းကိုမင်းယုံကြည်ရဆိုရင်မင်းဒူးမင်းချောင်းကိုဒူးကိုချောင်းနဲ့မင်းကြိုးစား။နားလေလားငါပြောတာ။ကျော်နားလေပါလေပါ။အေးနားလေတယ်ဆိုရင်ရန်ကုန်သွားဖို့လို့။ကိုရောက်ရင်စေးရဲမယ်။ဒုက္ခရောက်မယ်ငတ်မယ်။အဲ့ဒါတွေကိုရင်ဆိုင်ကြော်လားနိုင်ဘူး။ตะติมุ่ยဟုတ်တယ်မမကြီးဘဝဆိုတာထင်တယ်လောက်ကမလွယ်ဘူးဟာနင့်ဘဝရဲ့အဆိုးကောင်းနေဟာနင့်ရဲ့စင်ကျင်တုံတရားနင့်ရဲ့ကံပေါ်မှာပဲမူတည်ရဲ့ဟင်မင်းဘာမှမပေးဆိုင်ဘောကကြီးကမင်းဘာမှပြန်ပေးမှာအဲ့တော့ကိုယ့်ရဲ့အောင်မြင်မှုအတွက်ပေးဆက်မှုကျင်းလို့ဟာနေတော့တခုကမာနိုင်ချင်တယ်ဟာရန်ကုန်မြို့ပေါ်လူတွေဆိုတာတို့ရွာလူတွေထက်မာယာများရဲ့ပရိရဲ့ကျေနေတော့လေမြင်းစီခံပြီးလူစားထိုးခဲ့တဲ့အဖြစ်ပြက်ကိုမင်းဘယ်တော့မှမေးမပြင်းနဲ့လူတွေလျှော့လည်းမတွန်းနဲ့ပိုလည်းမတွန်းနဲ့အမြဲတတိချက်ပြီးနေနေလူချင်းနဲ့အောင်မြင်တဲ့ပန်းတိုင်ကိုတနည်းရမှသိကြတယ်ဟင်ဒီပါဟာငါ့ကိုပန်ကန်တဲ့လမ်းကြောင်းတစ်ခုရွေးချယ်ပေးခဲ့တယ်အဖကရောရွှေရုံးကိုအားရတဲ့ကျေးဇူးတင်ပါတယ我也不要嘞，我哎妈，没那么严的，没那么严的。这人呢，哈，我咋还那个？我不知道他老偏嘛。等会儿，下下。
接住吧，走。OK OK。没得米，我来打没得米，这老毛里没得我下皮我拉拉，我这老没米啦，我这老毛毛一来没得米，我这老肉软毛里没得米来也得毛里。他不毛里也家里就搞了嘛，喏。乖，乖，这让毛毛咪来乖，毛毛咪来，慢咪来，这让我慢咪来。好，毛毛咪，好，慢咪来，我讲，要嘛让我，他也带给他。哈，都怕这些乖咪哈，这让我慢慢慢咪怕咪来哈喽。乖，这让说话你不要哩，别说哪个啦，别，这让没那脾气喽。毛毛咪，好，没那个话，没那路的说，路要讲的，我让没那么些路，怎么这样路面那个？你看，没有咱们那话，要偏偏一直被搞在那什么呢？多不？好，乖呀，那边。 爹，你这样了，有心不着了，爸不养。好的呗。你这，哦，你这样没拿脾气呢？哦，可能你这表示啊，咕噜家来了吧？好的呗。这侬啊，没拿一样脾气呢？好。俺那时候找完你的，咕噜不如就他来了，没拿得顶天路的，俺就咕噜可能也跟他进的了。别。 好点你的呀，哦，你来有呀了，没拿皮老的，过路啊哩，过来呢，路边伢们路的，哦，外面边地说路上没有过，你的呀没拿皮来的，过路啊哩，过路也不加了，你来没塞回来，你来没拿皮，过路来过多远了不？啊，过路，这这路，这该表了家了，哦，这该表了不过，咱们这苦劳些的过。 哦，明天得点呢，是不啦？我姐公家也面了啊，哥。哦，老干嘛哥，别呀嘛，来干嘛呀？我说，俺你来对吧嘞？这都对吧嘞？哥，俺说嘞，我真的把头忘嘛嘞。哦，哦，哎，老哥，俺你别个，哦，当奶奶了，宝哥，我姐，哦，奶奶把我塞出来没？所以，不比身边了，宝哥。哦，这个后面娃嘞，俺你我姐面也了嘛。哦，汤面也送来的，宝哥。 这，咱们不过啊，我这老妈嘞，俺都没有塞东西啊，不是俺娘姨妈没洗的。哦，你来了哥，你来嘛，老老实实不是没洗的，洗了漂了不？哦，你来说他来说个，哦，你来说什么了？多多大嘛呢？哦，这来说的呀，这老爸，这老俺妈的也背他了呀。 把老爹来么耽误来说说，叫来么丢。但没别，提来说理由了，叫他们养下不？下话来咕噜啊！俺那说了些了，你爸知道？哎，我嘞，俺你别个嘞，三那么细，说了咕噜嘞，没带东西了吧？给吧，我，都嘛三那么细呗，俺说嘞，这差点要下用的细了了。 下下给你打机啊！走，走。Go，Go。 Guru producer, cina untuk kami nanti malam ya.
ခုကမင်းကပက်ဆန်နည်းနည်းပါပါတာရှိအခုပြောလိုက်ရတယ်ပြီးပြီပြီးတော့ကွာအဲ့ဒါဆိုလို့ရှိရင်လဲကျွန်တော်ဒီလက်စုပ်ကိုရောင်းပြီးတော့ကျွန်တော်မင်းသားဖြစ်ဖို့အတွက်အရင်အနည်းလုံလိုက်တော့မယ်ဗျာや、ちょっと待って、じゃあ、来ぞ来ぞ。ကျွန်တော်ကြောက်တာချူပြီ။ဒီပြဟုတ်တယ်နော်။ဈေးလေးသွားမင်းနေရာဘာလို့အဲ့လိုတော့ကြာနေရလဲမသိဘူး။ဟိုအခုဒီမှာခဏလောက်စောင့်နေပါလား။ဟိုကျွန်တော်သွားကြည့်လိုက်အောင်မလဲနော်။ဟုတ်ဟုတ်။ဒါသားတယ်လို့ဆို။ဒီစားပါလေချင်းနေပါလေ။နှစ်ထောင်ကြာ။နှစ်ထောင်။ကျွန်တော်ကားကလေးပြေးကြလိုက်မယ်။ဟိုခဏခဏလောက်စောင့်ပေးပါဦးကွယ်နော်။ကားကချိုးရှင်းထားတာတော့နော်။ခဏပဲလို့ဟုတ်ကဲ့ဟုတ်ကဲ့ခဏပါခကွာနေစရာလည်းမရှိတာနဲ့တပီတော်တို့နဲ့အတူနေချင်တယ်ဆိုလို့အရှင်ဖျားကြီးမှလာလျှောက်တာပါ။အေးနေရာကတော့အပတ်မကြည့်ပါဘူး။ရပါဘူး။ဒါနဲ့တခါလေးတခါလေးကူညီခဲ့ဘူးလေ။ရုပ်ရှင်သမားကြီးတွေ့ပြီဗျာ။တွေ့ပြီပါပြီခင်ဗျာ။သူတို့တွေကအကူအညီလိုတော့တာကျေးဇူးတင်တယ်ဆိုတဲ့စကားကိုပါဇက်ဖျားကနေပြောကြတာပါခင်ဗျာ။တကယ်တကယ်တပီတော်လည်းဒီလိုလိုက်လာရောတပီတော်ဘယ်သူမှအဖတ်မလုပ်ကြပါဘူးခင်ဗျာ။ငါတို့ဘုရားရှင်ကိုရောင်မြတ်ကြီးတက်တော်ထင်ရှားရှိခြင်းကစွန့်ငံကြွရင်းနဲ့ဂိတ်စကုတ်တောင်ကြီးကိုရောက်တဲ့ခါမှာတီထွေလုံးကြီးကိုမြင်တဲ့အဲ့ဒီတီထွေလုံးကြီးကကြီးလုံးတော့အထဲမှာရှိတဲ့တီအောင်တွေကသူတို့အသက်ရှင်ခွင့်ရဖို့အတွက်ကိုအပေါ်မှာရှိတဲ့တီအောင်မျိုးတွန်းချဖယ်ကြလောက်ကြတယ်အဲ့ဒါကိုဘုရားသခင်ကိုရောင်မြတ်ကြီးကကြည့်ပြီးတော့နောင်တနာတက်ကြီးရဲ့2500ကြော်ရင်လူဖြစ်မဲ့ပုံကူတွေဟာဒီထွေလုံးကြီးလိုပဲကိုဘဝအနေအစား6မို့အတွက်ကိုတခြားသူတွေငဲ့ညာရမှာမသိဘူးဖြစ်လိမ့်မယ်လို့ဗျာဒိတ်တော်ထားခဲ့တာအမှန်ပါပဲလားတောင်ဝေကရစရာပဲလူတွေเนาะအတ္တတရားကိုရှေ့တန်းတင်ရအောင်အားကြီးတယ်အဲ့ဒါဟာလောကကြီးပျက်စီးမဲ့နမိတ်ပဲဖုံဖုံကတော့ဖရာသားတော်ဆိုတော့ဒုက္ခရောက်လာတဲ့လူကိုမေတ္တာတရားရှိလာပြီးကုညီစောက်ရှောက်ရမှာပဲကမောင်ရို့ဗျာမင်းနဲ့အတူတူဒကာလေးကိုစီစဉ်ပေးလိုက်တင်ပါဗျာရလားတင်ပါဗျာကျေးဇူးတင်ပါတယ်ခုပြပါငါတော့မင်းတို့မင်းလားပြချင်လို့ရံကုန်တက်လာတာမဟုတ်ဘူးနေမှာမိဘတွေစုံတဲ့ခါကျတော့အာကူမရှိတာနဲ့ရှိတဲ့ပစ္စည်းလေးတွေထုခွဲရောင်းချရံကုန်မြို့မှာစီးပွားရေးလုပ်မယ်ဆိုပြီးတက်လာရန်ကုန်ရောက်ချင်းပဲပါလာတဲ့ပစ္စည်းလေးတွေအလိန်ခံရတာနဲ့ဆရာတော့အကြောင်းရောက်လာတာပဲဘာမှအားမဝင်ပါနဲ့ကွာမင်းတို့ကတော့ဘွားတူတယ်ငါ့ရှိပါနော်ဒီကောင်အခုဘေးတော့ရောင်းစားပြီးအဆင်ပြေနေတာမင်းလည်းဒီကောင်နဲ့အတူလိုက်ပြီးဘေးတော့ရောင်းပြီးတော့မှမင်းဖြစ်ချင်တဲ့မင်းသားပြောင်းစူးစမ်းပေါ့ကျုပ်ကအခုလူကူညီပေးတဲ့အတွက်အခုတို့ကျေးဇူးအရှမ်းတင်ပါတယ်ဗျာကျုပ်ကတော့လေမင်းသားဖြစ်ချင်တဲ့စိတ်လည်းမရှိတော့ပါဘူးဗျာဒီပုံစံရင်းနဲ့ရွာကိုပြောင်းသွားလို့ရှင်အဖအရန်ကိုစိတ်မကောင်းဖြစ်မှာဗျအဖစိတ်မကောင်းဖြစ်မှာဆိုလို့ကျုပ်ကဒီတိုင်းရွာကိုပြန်မသွားတာဟာဘယ်တက်နိုင်မလဲဗျလုံးတလို့မဖြစ်တော့လဲဖြစ်တယ်လို့လုတ်ပြီးတဝမ်းတစ်ခါအတွက်
အဆင်ပြေအောင်ကြိုးစားရမှာပေါ့ဟေ့အော်တော့မလျှော့လိုက်ပါနဲ့ကွာအောင်မြင်အောင်လုပ်မယ်ဆိုပြီးမင်းရန်ကုန်အောင်ရောက်လာခဲ့ပြီဟာတက်ကျိုးရင်လက်ထိုးလို့မရစိတ်တော့မင်းမွေးရမှာပေါ့တကယ်ကြိုးစားတဲ့လူတွေအတွက်အောင်မြင်မှုပန်းနိုင်ဆိုတာတနေ့တော့ရောက်လာမှာပါတကယ်ချင်းဟာကဲလာရတော့ဒါရွှေရည်ရွှေရည်ဒါတဲ့ရွှေရည်တန်တော်ကြီးတွေရောင်းမေးတာတထဲဝမ1500ရတယ်เนาะအရင်တန်တာတွေဘာမှမရဘူးဟိုရတယ်ကိုလည်းလိုက်တယ်ကွာမရဘူးမရဘူးရွှေလိုက်မယ်ရွှေလိုက်မယ်ဒီရောက်တကူမပါဘူးဟိုကနေလာတာလေဟိုကနေလာတာဟုတ်တယ်ဗျာလိုက်လာတယ်ဟာလေဗျာ1500ရတယ်လေ1500ရတယ်1500ရတယ်ဗျာဒါလေးပဲโอเคဗျာအာဟုတ်ပြီဗျာဟုတ်ပြီဗျာအဲ့ဒီနဲ့တည်းပဲပါဒါမျိုးကြီးရေ1500ရတယ်1500ရတယ်နော်ရေ1500ရတယ်ဒီရပါတယ်တကူမပါဘူးဟိုကနေဒါလိုက်လာတာဒါလိုက်လာတာနော်ပေါ်မှာပေါ်နော်ဒါမျိုးလေးတွေအားလုံးနော်1500ရတယ်လာတော့ရေဒါမျိုးကြီးရေမောင်ကြီးဘယ်မောင်ကြီးမလားဟုတ်ပါတယ်မောင်ကြီးကအေးငါ့မမှတ်မိလို့ငါခင်လိုက်လေကွာကြောက်ကြောက်ဆက်ခင်လိုက်လေမှတ်မိပါလေဗျာအေးမှတ်မိရတယ်ဘာဖြစ်နေလဲအမေကဘာမှမဖြစ်ပါဘူးဗျာကင်မရာတို့လောကတွေကလူတွေကိုလေကျုပ်နှုတ်တော့နှုတ်မဆက်ရဲတော့ဘူးသိလားဟမ်ဘာလို့ဘာဖြစ်ရမှာလဲကျုပ်ရွာကနေစပြီးရောက်တဲ့နေတုံးကပဲရှူတင်ကိုကျုပ်ရောက်သွားတယ်အဲ့မှာလေမင်းသမီးချွဲရနာရောကိုအန်မင်းညွန်ရောကျွန်တော်တို့များများမခေါ်ချင်းတယ်လို့မပြောချင်းတယ်လို့နဲ့ကျွန်တော်လေဘသူ့အမှနှုတ်တော့မနှုတ်ဆက်ရဲတော့ဘူးနင်းရလေကွာအဲ့လူကြီးတို့လည်းဟုတ်ချင်မှဟုတ်မှာပါကွာသူတို့လည်းမအားလို့ဖြစ်မှာပါကွာမဖြစ်နိုင်ပါဘူးဗျာဘာမှအားကြအောင်ချစ်လို့လေရွာမှာတော့နေခဲ့ကြတဲ့ပုံစံတွေကိုလေလုံးဝမမှတ်မိကြတော့ဘူးလားမသိဘူးဗျာတကယ်ကိုအန့်ရောပြီးတော့လေလေခင်ဗျားတို့ shooting ဖွက်တယ်ပဲလားမသိဘူးလူနှစ်ယောက်ကျွန်တော် producer နဲ့မိတ်ဆက်ပေးမယ်ဆိုပြီးတော့လေအဘကကျွန်တော်ကိုပေးလိုက်တယ်ကျွန်တော်အရန်တံပေါ်ထားတဲ့လက်စုပ်ကိုလည်းတင်ပြီးတော့ယူသွားကြတယ်ဟာတကယ်ပဲဗျာအံ့ရောပဲအံ့ရောပဲဒုက္ခပါပဲကွာမင်းဘလို့လူတွေနဲ့တွေ့လာပြီလည်းမသိဘူးငါအထင်ပြောရရင်တော့ငါတို့လောကထဲကဟုတ်ချင်မှဟုတ်မှာပါကွာဟိုမင်းပုံစံကိုကြည့်ပြီးဦးမလဲမလို့ရိုက်စားလှုပ်သွားတာဖြစ်မှာပါဟုတ်ကဲပါကွာအဲ့ဒါကြီးထားလိုက်စမ်းပါမင်းဥပမာနဲ့လေဦးနေရထိုင်ရစားတော့အဆင်ပြေလားပြေးပါတယ်ဗျာကျုပ်ကဒီမှာကိုအယိုးနဲ့ဘေးတို့ရောင်းနေတယ်ဖုန်းကြီးရောက်มาနေတယ်ကျုပ်ရတဝင်းတစ်ခါတော့ကတော့လေဘာမှပူစရာမလိုဘူးမမောင်ကြီးမောင်ကြီးမင်းခုဖြစ်နေတဲ့ပုံစံကလေကိုသိတ်ချစ်တဲ့ကောင်မလေးကကို့ကိုဂယူးမဆိုင်လို့စိတ်ကောက်နေတဲ့ပုံစံမျိုးပဲကွာဟင်မင်းတရုပ်ဆောင်လို့ကိုဘလောက်ဝါသနာကြီးရဲ့ဆိုတော့ရွာမာလေးကငါသိပါတယ်ကွာဟဲ့မာဘယ်လောကကပဲဖြစ်ဖြစ်မင်းမသိမချစ်မှထားလဲအဖြူရှိတယ်လို့အမဲတော်ရှိမှာပဲကွာနော်အဲ့တော့မင်းဝလုံးရှင်တို့တိမ်မီမယမ်းပါနဲ့ကွာနော်နေငါနဲ့လိုက်ပြီနေစာရေးတော်ရေးနေထိုင်အကုန်လုံးငါတောင်းဝင်ပြီမင်းဝါသနာပါလေလို့လည်းလို့မလားလိုက်ခဲ့ဟာတော်ပါပြီဗျာကျွန်တော်မလိုက်ရတော့ပါဘူးဗျာကျောပါကျောဘီတို့ရောင်းတာပဲကောင်းပါလေဟိုဟဲ့မောင်မင်းငါ့အောင်နဲ့နေလို့ရတယ်ဘီတို့တွေပဲဖြစ်မှလीမင်းဝါသနာပါတဲ့ကိစ္စသူတို့နဲ့နေမှဖြစ်မှလीလိုက်သွားစမ်းပါမောင်ကြီးဟာကျားဆရာမိတ်ဆက်ပေးမလားဒီမှာကြည့်ပါဦးဆရာဒီကောင်မှတ်မိလားလို့ဟိုကျွန်တော်ရွာမှာတော့လေဝေယဝက်စားတွေဝိုင်းပြီးလုပ်ပြီးနေမမောင်ကြီးလေဆရာမှတ်မိပါလေကိုတလောတော့ရဲကွင်းတစ်ခုမှဆုံးလိုက်သေးတယ်လေအဲ့တော့လေကွာကိုလုံးတို့ကိုရှောက်နေတယ်စကားတော့မပြောပြဘူးအခုတော့ပါလေအလေလာလားမဟုတ်ဘူးဆရာရဲ့အလုပ်လုပ်ရင်ပညာသင်ပညာသင်အလုပ်လုပ်ဆိုလို့ကျွန်တော်ရှိမှခေါ်ထားလိုက်တာလေကျွန်တော်ရဲ့အခုပေါ့ကိုခင်လိုက်အခုပါဆရာခင်ဗျားရဲ့ပူကတော်တော်မသေးတာပဲဟိုကောင်းပါလေဆရာဟိုကျွန်တော်ခိုင်းဆရာရှိလို့ရှိရင်လေဘာမှအားမလာပါနဲ့နော်ဟိုဘာမှကိုအားနာရမလို့တော့ပါဆရာရဲ့ဟိုကျွန်တော်လုပ်ပြနေတော့ဆရာကိုထိုင်းပါနော်ကောင်းပါပြီဗျာအခုတော့ကျတော့ဘာမှမလုပ်သေးပါဘူးဟုတ်ကဲ့ပါဆရာဒါနဲ့ငါ့ကိုစလိတ်တခုလောက်ဝယ်ပေးပါနော်ရပါဆရာပြီပါကျွန်တော်ဝယ်ပေးပါမိုင်း7 light တခုကဲမိုင်း7 light တခြားလက်မှတ်တော့နော်ဟုတ်ကဲ့မင်းကလည်းလာခဲ့တဲ့ line မှာ store sign လေးရှိလေ store sign ပဲလာခဲ့ဆရာဆရာကျွန်တော်အများဆုံးပြန်လာခဲ့မယ်တော့ပါလိုက်ပါဟုတ်ပြီဟုတ်ပြီဖေးတော့ drop ပေါ့လေဆရာမင်းကငါပြောသလိုလုပ်ခင်အားလုံးသိပြီ။ဘာပြောလဲ?ဘာလို့မှမလဲ။ဟာ။မင်းညံလို့ခံရတာပေါ့ကွာ။ဟာညံလို့လည်းပြော။အဲမင်းကိုမင်းမသိဘူး။မသိဘူး။အေးအဲ့ဒါပဲ။မင်းတော်ညံ့တယ်မင်းမ။ဘာကြီးပြောမှန်းလည်းမသိဘူး။မင်းတို့ပြောလဲအဲ့ကြရင်။အားလုံးဘာမှနားမလည်ဘူး။အဲ့ဘာလို့ဆိုလဲပြော။အေးခွဲ့တယ်မင်းပြလာတော့ပါ။အေးပြလာပြီ။ဖိနစ်ကမဖတ်ဝင်ရစီလာတယ်ဟိုဟောလာပြီလာပြီလာပြီဆရာဘီဟာဒီနံပါတ်ဘလောက်တန်းရမလဲအဲစီ35တစုံလဲလိုက်ဟာမမီးဟဲ့မြေဝင်စားလဲရမယ်စီနံပါတ်35ဟောကြီးဖတ်ဝင်ဒီစီတဲ့အရင်လိုက်ပို့လိုက်အောင်နော်ပြီးရင်မင်းမီးဝင်စားလဲလာခဲ့နော်စိတ်ချပါမယ်စိတ်ချစိတ်ချ
မောင်ကြီးတရားလက်ကမ်းမှာလွတ်လက်ကြကုန်မှာနော်ဟုတ်ကဲ့ပါကိုရှင်လိုက်ကိုခင်လိုက်ဒါမောင်ကြီးတော်တော်တွတ်တာပဲဗျာအဲ့ဒီလိုလူမျိုးတယောက်ရတယ်တော်ကန်ကောင်းတယ်ဘယ်ရမလို့သွားရှာလာဒီကောင်းလေးရောမှာကားသွားရဲနဲ့တွေ့လာလေဒီကောင်းအသေးဥဆောင်သိနေတာတဲ့ကိုကြီးရဲ့ကုလောဆိုတော့ကျွန်တော်ရှိမှလက်တွေ့လက်နောက်ခံရင်းနဲ့ဟိုသေးဥဆောင်မင်းညာကိုတင်ပေးနေရပါတယ်သူ့ပုံစံမဆိုးဘူးဗျာကျွန်တော်ကြည့်ကြည့်နေဒီကောင်းဘသူခိုင်းခိုင်းရိုက်ခွဲမှာပြာနေရပဲမျက်နှာတစ်ချက်ကိုမပြတ်ဘူးအဲ့ဒါကသူ့ဝါဒနာလေးကိုကြီးရဲ့ဒီကောင်းရိုက်ခွဲမှာနေရရင်ကိုပြောနေတာပိုးပေါ့ဗျာကဲဘီဘီစရင်ရအောင်အာဟိုကြောက်မင်းငါတို့ဘယ်လောက်မေးစမ်းမရသေးဘူးမင်းပါကူဘာမင်းမလို့လဲမင်းရန်ကုန်ရောက်ခါစားတော့ကမင်းသမီးချောရနာနဲ့တွေ့တော့ချောရနာမင်းကိုစကားမပြောလို့ဆိုပြီးမင်းကစိတ်ဆိုးနေရဆိုအခုချောရနာနဲ့လည်းပြန်တွေ့တော့မင်းကကိုယ့်အကူမနေဘူးဘာဖြစ်လို့ဒီနေ့သွားရောနေရဟုတ်ရဲ့အဲ့ဒါတော့ဟိုအခုကျွန်တော်တခါပြောဘူးသလိုပေါ့ဟိုကြီးစားကိုစိတ်ကောက်တဲ့ခံစားမှုမျိုးလိုပါပဲသူ့ကိုမတွေ့ခင်တော့တော့ကျွန်တော်စိတ်ဆိုးတာပေါ့ကွာဒါပေမဲ့သူ့ညနာကိုလည်းတွေ့လိုက်ရောစိတ်ဆိုးလို့မှမရတော့လားအခုရဲ့မင်းစင်ကြီးနဲ့မင်းကတော့ဟုတ်နေရပါပဲနော်အေးလေတခါတလေကျတော့လေလူဆိုတာဖြစ်တာမဖြစ်တာအတားထားလူလို့စကူစိတ်ချမ်းသာဖို့အတွက်ကိုယ့်ကိုစိတ်ကူးရင်နေရတယ်အရသာလိုမျိုးပဲကွာနော်ဟုတ်တယ်မလားအေးလေဘာဖြစ်ဖြစ်အလွန်ကြုံတော့မဖြစ်စင်းနေပေါ့ကွာဟိုကမင်းသမီးကွာအိုက်တင်ကောင်းတယ်မင်းယူသွားမှဆိုလို့ပြောနေတာကျော်သိပါတယ်ကွာကျော်နားလေပါပဲသူ့အစ်တန်းနဲ့ကျွန်တော်အစ်တန်းမိုးနဲ့မြည်လို့ကြွားချရဲဆိုတာကျွန်တော်သဘောပေါက်ထားပြီးသားပါဟာလူဘွားဆိုတာဘယ်ပြောလို့ရမလဲကွာတနေ့နေ့တစ်ချိန်ချိန်မှာသူ့နဲ့မင်းအစ်တန်းတူလာခဲ့မှဆိုရင်အကိုရဲ့အဲ့အချိန်ကြာပါပဲဒီစကားကြီးဆက်ပြောကြမယ်နော်အခုလောဆယ်တော့လေအဲ့ဒါအဝေးလုံးဝမဖြစ်နိုင်ပါဘူးကွာအေးပါအေးပါအေးပါကဲအဲ့ဆိုလဲစောအဲ့တော့နဲ့လဲလောက်သွားမှာဟုတ်တယ်မလားဟုတ်ကဲ့သူဆန်ကြောရရပါမယ်တော့ဒီမှာ fighting ခံတယ်ဆက်ပြရတယ်ဒီတော့အောက်ထဲကိုကျသွားမယ်ဒီမှာကကလေးလိမ့်ကျသွားတယ်အဲ့ဒါအဲ့အဲ့လေးလိုကျအဲ့လေးကျတော့ရိုက်ချင်တယ်နော်ဟာကိုခလိုက်ကိုညီဘာလို့လို့လဲကဲအခု fighting စီးရိုက်တော့မယ်ခင်ဗျားကိုခေါ်ခိုင်းတဲ့လူချမ်းပတ်မှာလေကျွန်တော်မနေ့တော့သူ့ကိုတေချာဖုန်းဆက်ပြီးခေါ်တော့လာဆရာရယ်အဲ့ဒါဟိုနှစ်ရွာလေးကိုဖုန်းပြန်လာတဲ့ဟိုဘက်ကလက်ကြံလေးတဲ့တစင်းနေတဲ့အဲ့ဒါပြင်ချက်ချင်းလာခဲ့ပါမယ်တဲ့ဒီမှာကိုခင်ဗျာခင်ဗျားလည်းသိတဲ့အတိုင်းပဲမင်းသားမင်းသမီးရက်ကိုကျွန်တော်လူပြီးရိုက်နေရတာသူ့စောင့်နေဖို့အချိန်မရှိဘူးအခုဘယ်လိုလုပ်မလဲအဲ့ဒါဆိုဒုက္ခပဲဗျာဒီချင်းဆို35လမ်းနဲ့လူကွဲသွားတော့ပြီဗျာအာဒီလိုလုပ်ပါလားကိုကြီးဟိုပါလေမမောင်ကြီးကိုထည့်လိုက်ပါလားဟမ်ဟိုမောင်ကြီးကလေသူကရွာမှာတည်းကမင်းသားဖြစ်ချင်လို့ဆိုပြီးကြိတ်ကြံလာတာအကုန်ရတယ် fight နေပါလေအကုန်ရတယ်ကဲအဆုံးမောင်ကြီးခေါ်ဟုတ်ဟုတ်ဟုတ်ကဲကိုကြီးမောင်ကြီးပါလိုက်ဟိုကိုကြီးလိုချင်တာလေးပြောပြလိုက်တာမောင်ကြီးမင်းက fight နေနေပါရဲရတယ်တဲ့ကိုခင်လိုင်းတော့အမခံထားတယ်နော်အဲ့တော့မင်းတို့ကမှပါလဲဆိုတော့ကွာဒီမှာမင်းသားနဲ့မင်းနဲ့အပြန်လှန်ထိုးမယ်ထိုးပြီးတော့မင်းသမီးရောက်လာတဲ့အချိန်မှာမင်းသမီးကိုမင်းကမိအောင်ရိုက်ပြီးတော့ခေါ်သွားမယ်အဲ့ဒါလေးလုပ်ရမှာဖြစ်မလားရပါတယ်ဆရာရေဟိုဆရာလိုချင်တဲ့ပုံစံလေးကိုရအောင်သားလေကျွန်တော်ခဏခဏသာခိုင်းပါဆရာကျွန်တော်မရရအောင်ကြိုးစားမယ်ဆရာအေးအဲ့ဒါပြီးရောကဲကိုခလာသူ့အဝတ်အစားစီစဉ်ပေးတော့ဟုတ်ကဲ့ကလာလာရောကျေးဇူးပါပဲဆရာကျေးဇူးပါပဲကဲဆိုင်ပါလေကလာလာပြောသူမင်းငါပြောထားတယ်ကိုရင်နဲ့ခင်ခင်ပြင်းနေပါလို့ငါပြောထားတာမင်းဘာအထုံးထုတ်ရလဲဟာဘောဘောရိုက်ရိုက်โอเคโอเคကဲအားဆိုလေမင်းတို့ခဏနားလိုက်နော်ခဏလေးနားလိုက်ဖိုင်တယ်ကိုလေးဆင်လိုက်ဟုတ်ပြီဟုတ်ကျွန်တော်တို့လို့လာရရလားဟာရရအဲ့တိုင်းပဲဆက်လို့โอเคโอเคโอเคကြာဟုတ်မင်းတို့ရရနော်ရရစိုးရလားရရโอเคဖိုင်တယ်ကိုလေးကဲဒီအားလုံးဒီနေ့ပြန်ရိုက်ပဲနေပြီမင်းလေးစုံနာကလာဖိုင်ဖိုးလေးလို့အားရှင်းဝါ
ไปได้เลยรู้ลูกได้มึงไม่รู้หรอกเขาซอยไปหมดแล้วตอนนี้เนี่ยเมียว่ะเลยเขาไม่รู้มองอีกเดี๋ยวมองอีกเดี๋ยวเมียว่ะเลยเดี๋ยวก่อนเนาะซอยไปมองอยู่ไม่เมียว่ะแล้วว่าเลยเมียน่าเอ๋พี่สลามไม่ใช่โอ้ที่ไม่ได้กันแล้วดำมาหมดอ่ะย้ายเลยย้ายเลยสิอ่ะบ้ามีอยู่ใจย้ายเลยตัวใส่ย้ายเลยเนาะโอเคโอเคอ่ะตัวใส่ย้ายไปแกเอาเลยไปเลยโอเคแกย้ายไปละย้ายไปไป 1 2 3 4 5 6 7 8 9 10 11 12 13 14 15 16 17 18 19 20 21 22 23 24 25 26 27 28 29 30 31 32 33 34 35 36 37 38 39 40 41 42 43 44 45 46 47 48 49 50 51 52 53 54 55 56 57 58 59 60 61 62 63 64 65 66 67 68 69 70 71 72 73 74 75 76 77 78 79 80 81 82 83 84 85 86 87 88 89 90 91 92 93 94 95 96 97 98 99 100 101 102 103 104 104 105 106 107 108 109 110 111 112 113 114 115 116 117 118 119 120 121 122 123 124 125 126 127 128 129 130 131 132 133 134 135 136 137 138 139 140 141 142 143 144 145 146 147 148 149 150 151 152 153 154 155 156 157 158 159 160 161 162 163 164 165 156 157 158 159 160 161 162 163 164 155 156 157 158 159 160 161 162 163 164 155 156 157 158 159
哦，嘎嘎嘎嘎嘎！毛毛衣，还没跑路，还没进来呢，瓜！没啊，下面现在没空干的来开水，没都没有，压力可大嘛，你瓜！是啊，怎么？怎么没那么有没那么有钱？这妈没那老年了，是啊，都得下点老呢，比妈还快来着。谁呢？啊，老子的奶奶。毛毛衣，来来来来，没人来表白了。毛毛衣，没得有上得要撇钱了吗？好吧，先。哎，得有上撇钱的路啊。得有上水没得的哇！俺那边伢子嘛说了哇，过水田也看啥结果？他看到你嘛没他的，没他的。不嘛表扬哇，没水田嘛一样，我见你的起码了，其实也看我一边那样。哎，没水田嘛一样表你的看嘛嘞，我是也看我没我的。没苦都困呀你啦，路来路路没呀的，路边伢子。努努力呢，开开的别伢么路，努别伢都过了。哎，没努别伢他妈没比大无水，没不他妈只有上浪都要撇浪了。哎罗，没短时间呢，平时困难我没纠缠，那边我没拿的了。OK 吧，姐，这都拿来吧，这都。这都没想要，我想要没事。哎，阿拉好多的，来，来，差。这路路要么还行，轨道怎么白了嘛？没有，小钱毛呢？谁管他的？他咋了？别来了？不多难哟，没有啊，这路路，没有啊，没想要有嘛？来，来来来，干啥？来哟，怎么白了？谁要白了我们来哟？多多小心点，干嘛？干嘛？干嘛？来。来来来，走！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 我问他来着，我没老老那么着，我听，我也记住个嘞，我记住个过，记住个，叫你来做啥路线，我后面来买咯，大伯我后面。没有耶，你也练不着，你也毛呢，阿毛一辈没那么心来的咯。另一边嘞，别人没心态，无事啦，俺说凶多呗。哎，刘备，俺爸妈搞那刘瑞西的喽，说那刘瑞嘞，伢一辈哈，兄弟们那家过去来那边比送来的，俺爸我阿刚买过东部来的刘备哈，阿姑说的嘞，俺兄弟嘛到处买阿爸娃呢，么到处靠地上爸我小那边哈，嘿嘿，俺平时呢。后面呢，没拿不好，我也不拽。你在那边都比我嘛不好。哎，老板，哥哥哥，阿比比着，今天你也那边学英语。哪里？你有我，阿怕有我，现在你也那边对了。
Xuyên yun, à phá hủ rô, tân này ta lao cứu sai bí bà hà. Nè, nè tình nghe chê, mong mong chi. นี่สาพะยานี่ตัววันกามีเตียนี่จีมันจะดีตะนี้ปี้มั้ยลูกงายุ่งสิบาเลยนี่โหงาตะคู่อ่ะตะดิปี้จริงมั้ยเนี่ยล้อกระดานโหตึกขันน่ะยังไม่ရှိดูอะล่ะนี่อ้าแน่จะไปนี่ใส่กาสิ้นเนี่ยเสียชินอย่างนี้ปี้เปล่าเสียชินอย่างเปล่าจะได้ใส่มั้ย အဲ့ဒါကိုစင်ကျင်းတုံတရားနဲ့ထင်းပြီးလောကရန်ကိုတီတီငင်ငင်ခံယူနေအောင်စူးစမ်းဟာမိမတွေ့နေနောက်ဆက်မတင်ပါနဲ့။အော်နေမင်းသားဖြစ်ရင်တော့ဘာကြီးပုံကြီးစီမှာငါပေးနေမေးပြီးနာမည်ရွေးထားတယ်။ဒီကကြာသာပလေးသားဆိုတော့စနေအလေရထားပြီးတင်းငင်ကိုနေနောက်ပိတ်ဆိုအရင်အောင်မြင်လိမ့်မယ်တဲ့။အဲ့ဒါကြောင့် ဒီဒီဦးဆိုတဲ့နာမည်ငါရွေးပေးထားတယ်။ရေးဆိုတာကမိမှရှိတဲ့အခက်အခဲတွေပြေလဲမဲ့အတိတ်ပဲပေါ့ဟာ။တီးဆိုတာကအောင်မြင်မှုမှာတီးမြတ်အောင်ပေါ့။ညတ်တတီးရမလားလို့တလုံးကြီးတင်းစားခန့်နဲ့တီးလိုက်တယ်။ဦးဆိုတာကတော့အမြင့်ဦးအမြင့်ဖြစ်နေစေခြင်းလို့။ဒီဒီဦးဆိုတဲ့နာမည်ကိုနေတိုင်းမှာသုံးပေါ့ဟာ။ นี่แหละถ่าวระปังเงินจริงโอ้โหบลาบ้ามาเลยโดดๆไม่เอาโอเคล่ะมึงอย่าไปเค้าไม่เอาไม่เอาได้กูล่ะฮ่าๆเอาเฒ่าชอกกูเป็ดท่าล่ะกูนี่มะเนี่ยญะเนี่ยขอเนี่ยกูได้อยู่มาพ่นอูไม่เอากูก็เบยซ้อเนี่ยแหละเบ้มาบ่มาอูกูนี่กูก็ดิกองอ่ะชูอ่ะตึกไปดามาอูแม้มะลีเนเน่ย่าล่ะดุริยะแม้นาเนี่ยก็ใส่มนต์ซะแล้วกูอะจอญาเมียตั้วข่มนี่ล่ะไม่ติดหรอกว่ะจนต้องต้องตีจ๋าใส่ยันแล้วไปพี่ตากูนี่อ่ะ อะไรอะไรนั่นแหละนั่นแหละย่าล่ะบัวผ่องจินน่ะทุกคนดูชุบบาจ้าอ้อมเลยนะเนี่ยฮะนี่ก็ชุบบาเน้าดิก็เน้ตะมี้ดิก็อกลงตึกไถ่ส่องเลยอ่ะถ้าใส่เนี่ยเราไม่ชุบเอากว่าตู้เนี่ยมามองๆนี่ก็แท้ยะได้เนาะปูก้าวมั้ยอ้อมเลยก้าวน่ะบ่กูนี่แหละก้าวน่ะบ่ดิก้าวกะพี่ลงมาเนาะโหก้าวก็ตรงเล็งงาใต้เบบี้ก้าวซ้าเนี่ยดิก้าวโซดะบ้ามาแล้วไปเสียมรู้เอซี้ก้าวแล้วไม่ซ้าอูเสียค้านเนี่ยลงมาเนาะด
เสียไอ้เนี่ยช่วยอีกแล้วมานะโหกูมามองนี่เนี่ยอึนดีบ่มาโหไอ้กล่องนี่เว้ยซ่อมเย็นไหลกล้องเป็นทีมเสียทีนี้เราไม่เลี้ยงซ่าได้หรือเปล่าจนเราซ่อมไม่ไม่ย้ายไหนมามองมามองนี่ลงไหนมาบ่าโหยแต่คราวนี้แหละแม้จะมีเนี่ยตัวเนี่ยตวยไปลงลงได้อึนดีล่ะเว้ยมามองนี่เนี่ยลงป่าวจนเราตะโกจ๋าพี่รอดีไซน์ลงไหนเลยมามองนี่เนี่ยไล่ถ้าซ่อมเย็นปู่ชื่อซ่าเหรอเสีย โปรดิวเซอร์จะต้องยุ่งจีรุแอดเขาพี่รอซีกว่าไอ้ยาเลยสุภาเมธาเนี่ยเมธามีป่านี่เว้ยเดี๋ยวมองมองยี่เดียวป่าเลยเพราะว่าปู่เสียนี่ชัวร์จะต้องนุ่งเปลี่ยนไอ้รอดีกามะมองมองยี่จะมาเข่งถ้าสุดแล้วเสียตัวเลยถ้าสุดแล้วเดี๋ยวใจเย็นๆมองนี่ไม่เอาอยู่จีรุดีสักกามะดูดีอาเมธาเนี่ยไม่เอาเงาเทียกุสงสารเลยตะคุ ไม่รู้ว่าแม่ข้าดีสักกายคลายเมสเนี่ยอะไรไม่รู้เองรู้ไหนนั่นล่ะจูชิเฮ้ยดีคนอยู่ไม่มีอะไรสุขใจนะจูซ่าเกี่ยวกับอะไรใช่ใช่ปะขมิ้นกูพี่บีร์กูไม่พิจารณาดูตะโกงกันทำไมขมิ้นเบียวช่วยนายยาบ่ด้วยยี่เพื่อนจะเจ้าอย่างเดนนั่นเราเราจะหนีจะเด็ดดูฉันน่าจะอย่างเจ็ดดูเปล่า จ้าแต่มูทาบิโลเจียเลยดูอะไรหรอขมิ้นตีไปยัดเดือดสุดหรอตีนั่นแต่ขมิ้นเอาจ้ากูรับประทับมาขอเราขมิ้นเราหมดฮะขมิ้นหมดฮะแต่ก็เลยนะ
刚来的毛毛衣啊，刚来就那些。好家伙！没有没有，我阿妈看到就难办的了。你刚穿皮出来的，没单位呢，得用上工的，皮皮都让骂来的。加一万多钱了。给，没拿的没那边钱，红包包大家没来。毛衣，姑娘表到了这个家了，我阿爷来的瓜，地家出单来的，没阿后面那单位那丢手里要皮皮的，没拿来的瓜对了。他那样，我都顾着那边来吃的对了。我们地毛毛衣做那没有，那那兜那瓜都要买不，我不不都那么没有的地家的买没白钱嘞，我表表不贴皮没的。哥，这都身上那边单那边吃的瓜。哈，哪个我道理？哎呀呀，我啥啥呀，我们变成他那边瓜，给给表上没那没不嘞？我别的屋嘞，别的屋好。哈，那没啊，咋来呀？有有你那啥呢？搞那个，俺那没有特别来，搞那个，俺那没有叫来摘的。呀，没啊，我给你多少币啊？没喏。咋来个？没，后面呢没拿去多哎，没拿嘛，没你家，俺没喏。啊，我来谁家的嘛呀？后面拿多少那嘛？多少币嘛？够买几的哈？够买几啊嘛？我哥。就嘛来瓜。猫腻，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 猫腻。哈，毛衣，毛衣，哈，没提毛衣嘛，哈哈，我那毛衣少漂亮嘞，这提了提不脱它，哦，没这种围的光光，哎呦，提脱了提包了没有漂亮，不管提包的路干好了漂亮啊，各位，那包漂亮嘞，这哪不留留过嘞？包漂亮嘛嘞，没有嘞，昨天没拿呢，过年平安家的家里，哎，哎，你看我不是去找表皮，没有没拿电话使用来着，我不是去找他包的表皮，没拿皮皮瓜，呀。阿哥，阿哥，你干啥呢？阿哥，阿哥，你干啥呢？你干啥？干干米了，把路杀掉了没有？搞油米了，后面那么飘，没做大嘛喏。谁叫他把锅？啥啥样？我半包锅也没挂呀。阿哥，啥子东西？这东西表里真的，这东西一般的，搞点包了没包锅了？阿毛阿爸，我再来加锅，我再来加。俺们俺们是用那带过回来的，俺们没有不好包了，人家都下不来过，这边不行。啊，这咱忙天来把了表皮皮呗。哈，这边不行，这个俺们表啥嘛呢？啊，人家没看来了，看来了多了，看来了咱家问表呢。哎，咱家没说，慢点哩。咱家表那肉的要个，你对面新闻的我问人家，怕他伤心来过，该了没不落心我不敢来没有表没你跟上我我等一下第二送咱们送咱们别等你讲人没人来没人在变心没没法查了我没干高了没到哎别提前再说你高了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 这边就完了的，我走来个，哇，没想到见到我娘，没别的呀。
ောင်ကြီးရဲ့အောင်မြင်ချက်ကတော့ဘောဘောကွယ်ပဲမီးရှင်ကြီးသူ့ရှိရမင်းသားတွေကိုတစ်ချိန်လုံးကြောက်တက်ပြီးတော့စူပါဘောနေချင်းညာချင်းကိုရောက်လာတာဟာအဲယောသူ့ရဲ့ကန်စားတာတဲ့ကြောက်စရာကြီးကန်စားတာကြောင့်ရောဘယ်ဟုတ်ပါမလဲမဖြစ်ရဲ့လုံးလောက်ဝရိယနဲ့ဒီဆိုင်မမသူ့ရဲ့စူးစားအားထုတ်မှုကြောင့်လည်းပါတာပေါ့ဒီကောင်ကြီးဂျွာပြန်လာတဲ့နေဟာအရင်ကသူ့ကိုပြက်စက်တော့ပေးမဲ့ကားခဲ့တဲ့လူတွေရဲ့ရှေ့မှာပျုံပျုံကြီးကြည့်ပြီးတော့ကဲမင်းတို့ခုဘာပြောချင်သေးလဲလို့မေးစေချင်လိုက်တာဒီလိုချိန်မှာဒီအသေးဖို့ကိစ္စမျိုးလေးရသူ့ကောင်းနေမှာဘယ်ရှိရောမလဲဟာလူတယောက်ကလေအောင်မြင်လာနဲ့မှသူ့မှာလှုပ်ရှားလှုပ်တယ်မှာအများကြီးအမှုပညာရှင်ဆိုတာအောင်မြင်မှုရရပါတာလဲမြသူ့ကိုသူမပိုင်တော့ဘူးလေသူမပိတ်တဲ့အတွက်လှုပ်ဆိုင်ရေးမှာအများကြီးအခုပဲကြည့်ပါလားအဘအတွက်သူကိုယ်တိုင်မလာနိုင်မနဲ့ပတ်စံနဲ့ပစ္စည်းပဲပို့ပေးရမှာမဟုတ်ဘူးဟုတ်တယ်ငါသာအဘနေရာမှာဆိုမောင်မောင်ကြီးစီလိုက်ပါတယ်ဟာအဘရဲ့စိတ်ကလည်းသူ့ရင်မှုတရားလို့စိတ်မျိုးဟာသူပြုစုပြောထောင်ပေးခဲ့တဲ့ပန်းလေးတစ်ပွင့်ကိုဟိုးဝေးနေရတယ်မျိုးတရားချင်းနူးနေတဲ့စိတ်မျိုးသူကအဘအသက်ကြီးပြီလေဟာဒီဘက်မှာအေးချမ်းချမ်းပဲနေချင်တော့ရဲ့ပုံမှာရန်ကုန်မြို့ကလည်းမြစ်တည့်ရဲ့အတိုင်းပဲမျက်စိရှုံနှားရှုံနေဆိုအမအဲ့ဒီမှာသွားမှာမဟုတ်ဘူးအဲ့ဒါလည်းဟုတ်တာပဲနေရောရန်ကုန်မှာတင်သားတွတ်တွေ့ရင်သူ့ကိုတွတ်တွေ့မှာလားဟုတ်ငါရဲ့စိတ်ကလည်းအဘရဲ့စိတ်လိုမျိုးပဲဟာမာလီအခုမမောင်ကြီးအောင်မြင်တိုးတက်နေရဟိုအဝေးကနေချိန်ပြီးရောဘယ်မှာဝန်းတာကျင်လဲငါကစီကဘာမှမမျောနေခဲ့အခုလို့သူ့ဘာမှအောင်မြင်မှုရရနေတာဒီချိန်မှာသူကဘာမှမလို့အတော့ပါဘူးဟာသူ့ဘာမှငါ့ကိုတကယ်လိုအပ်နေတဲ့အချိန်ကျမှပဲငါတော့တွေ့မယ်လို့ဆုံးဖြတ်တယ်တကယ်ပါဗျာတောင်းမှန်ပါတယ်မင်းသားမနေရမလို့သူကြီးတာမဟုတ်ပါဘူးတကယ်တကယ်ပေးစရာကိုရက်ကမရှိတာပါနောက်ပြီးတော့အဲ့လိုလဲဖောက်ပေးလို့လဲမရဘူးဗျာနော်ဗျာအဲ့ကိစ္စတော့ကျွန်တော်မင်းသားနဲ့နည်းနည်းနှီးကြည့်လိုက်အောင်မယ်ဗျာနော်အစင်းမင်းကျွန်တော်ပြန်ဆက်ပေးမယ်လေနော်โอเคကောင်းပါပြီခင်ဗျာအဲ့ဒါပဲနော်โอเคဘိုင်ဘိုင်ကဲပြီးကြီးကုဒလိုမင်းပေါက်ကားကြီးကတောက်လျှောက်ထွက်နေတာဆိုတော့အခြားကုမ္ပဏီကလည်းမင်းကိုစာရုပ်ချုပ်ချင်လို့တဲ့အခုလက်ရှိချုပ်ထားတဲ့တိုက်တဲ့နှစ်ဆပူပေးမယ်တဲ့အဲ့ဒါမင်းဘယ်လိုသဘောရလဲကိုခင်လာရလဲဘယ်လိုဖြစ်နိုင်ပါလဲအခုကျွန်တော်နဲ့လက်ရှိရိုက်နေတဲ့တိုက်ကကျွန်တော်ဘာမှမဖြစ်ခင်ကတည်းကအများကြီးကိုစွန့်စားပြီးရိုက်ပေးခဲ့ရတာလေသူတို့ရဲ့ကျေးဇူးတွေကျွန်တော်ဘာမှအများကြီးရှိတယ်အခုလိုမျိုးအောင်မြင်တဲ့အချိန်ကျတော့မှကျွန်တော်ကဈေးပူရလို့ဆိုပြီးတော့ချတိုက်တင်တော့ရိုက်လို့ရှင်ဘယ်ကောင်းမှာမလဲဖြစ်နိုင်မှာတဲ့အေးမင်းအဲ့စိတ်ဓာတ်လေးကိုတော့ငါလေးစားရပါထိန်းနိုင်အောင်လူတွေလူတွေတော်တော်ကြောက်ဖို့ကောင်းတယ်နော်ပြေတီဦးမဖြစ်ခင်မမောင်ကြီးဘွားတော်ဘယ်ပြောက်နေကြမှန်းမသိအခုကျတော့လဲငါးပွဲရငါးစားချတော့အုံလိုက်နေကြတာဟမ်လူပါပဲကွာအော်ဟောင်းမင်းငါပြောအောင်မယ်ဟိုနောက်ရိုက်မဲ့ဇက်ကမင်းမီးပြောင်းသွားတယ်နော်ချောရဲနာမဟုတ်တော့ဟုတ်ဘာဖြစ်လို့လဲကွာတိုက်ကစီစဉ်တာပါကွာဟိုချောရဲနာနည်းနည်းဈေးခွက်အေးနေလို့တဲ့ဟိုနည်းနည်းဒမန်းရှိတဲ့တက်သစ္စာမင်းမီးလျောင်းနဲ့ပြောင်းရိုက်မယ်တဲ့အဲ့ဒါငါ့ကိုပြောပြပါဆိုလို့အကူကအဲ့ဒါရတော့မကောင်းဘူးထင်ပါလေဟိုပြီးတော့ချောရဲနာကျွန်တော်ဘာမှလည်းကျေးဇူးရှိတယ်ကွာဟင်ချောရဲနာဘယ်ချိန်မှမင်းကိုဘာလို့လုပ်ပေးလဲလို့ကျေးဇူးရှင်ဖြစ်သွားပြန်တာလို့အကူကလည်းဗျာသူတကကျွန်တော်ရွာမှာဗီဒီယိုလာမရိုက်ဘူးဆိုလို့ရှင်အကူနဲ့ကျွန်တော်လည်းစုံစရာအကြောင်းမရှိဘူးအဲ့ဒါဆိုရင်ကျွန်တော်လည်းဘာမှအဆက်သွယ်ရမှာလည်းမဟုတ်ဘူးအခုလိုမျိုးအောင်မြင်တဲ့မင်းသားလည်းဖြစ်လာမှာမဟုတ်ဘူးလေကွာသူကျွန်တော်ရွာမှာဗီဒီယိုလိုင်းရိုက်လို့ကျွန်တော်အခုလိုဘဝမျိုးရတာကျွန်တော်ဘာမှကျေးဇူးရှိတာပေါ့ဟုတ်တာပေါ့မင်းကဂျန်ဖမီကျေးဇူးတင်တတ်တာကွာဘူဝါကကဲဟောဟုတ်ပါပြီအဲ့ဒါဆိုငါဘာလုပ်ပြရမလဲကပြောဟိုအခုရမ်းမဲ့ကောက်ကိုဗျာသူတို့ဘက်ကမင်းသမီးပြောင်းဖို့စီစဉ်ထားပြီးဆိုလို့ရှိရင်လည်းပြောင်းဟန်လိုက်တော့ဟိုတိုင်းမဲ့လေကျွန်တော်အခုဖတ်ထားတဲ့ဝတ္ထုတစ်ပုဒ်ရှိတယ်အဲ့ဒါမင်းသမီးဆက်ဟိုချောရနာအခုလိုမျိုးနာမည်ကျနေတဲ့အချိန်မှာအဲ့လိုမင်းသမီးဆက်ကိုသာပြန်ရလိုက်မယ်ဆိုလို့ရှိရင်သူ့နာမည်ပြန်တက်သွားနိုင်တယ်ကွာ။ဟိုအဲ့ဒါကြောင့်လေဟိုဒီကောက်တော့မင်းသမီးပြောင်းရင်ပြောင်းလိုက်ပါလို့နောက်တစ်ကောက်တော့ချောရနာနဲ့ပဲပြန်တည်ပေးပါလို့အခုပဲကြည့်ကောင်းပြောလိုက်ပါတော့နော်။အေးပါကွာ။မင်းကဘာမှမဖြစ်ခင်ကချောရနာကိုဆွဲလန်းနေတဲ့ကောင်ဆိုတော့ငါလုပ်ပေးရတော့မှာပေါ့။က
ခင်ခင်စာဖက်တိတ်လည်းညင်းနေမနေနော်တို့လိုက်မလားโอเคโอเคကျေးဇူးပါပဲကွာကျေးဇူးအများကြီးတယ်ပါဟင်ညင်ညင်နေစားမှပြည်တည်ဦးရဲ့ဒုက္ခပါပဲကွာမင်းစင်မရလေဒီခလဲမှာတချောင်းနဲ့ထောင်နေတာကြည့်ရတာမလှလုံးလို့ပါကွာဩကိုခင်လန်ရလဲဗျာလှပြန်မလို့ပါဘူးဓမ္မကျွန်တော်ဆွဲကောင်ကလေရုပ်လှလို့မင်းသားဖြစ်လာတာမဟုတ်ဘူးနော်ပါမလို့ဒါတော့ဒါပေါ့ကွာဒါမနဲ့လေဟိုငါတော့ငါမင်းသားအမြဲတမ်းလှနေအောင်ကြည်ကောင်းနေအောင်လှုပ်အောင်ငါတောင်းရမယ်မငြိမ်ငြိမ်မငြိမ်နေကတော့လှုပ်ပါပဲရအောင်အဲ့လိုပဲအေးပါရအောင်ဒီဒီဒီမနားခဏပါလေဟာမချော့ထိုင်မှမချော့ရဲ့ဟုတ်တိတိအခုလိုချောကိုခွင်ရတာကျေးဇူးများတင်ပါနော်အခုကျေးဇူးတင်တယ်ဆိုတဲ့စကားပါဇက်ဖျားပြောတာမဟုတ်နော်ဒီနေ့ကလက်လက်လေးလေးကိုပြောတာကျေးဇူးတင်စရာမလိုပါဘူးမချော့ရဲ့ကျွန်တော်ဘာမှမဟုတ်ခင်ဘွားလေးကကျွန်တော်ကမချိုးရဲ့ပြည့်သက်ပါကိုကျတဲ့မင်းသမီးတစ်ယောက်ကို TV ဖန်သားမြေပေါ်မှာအမြဲတမ်းမြင်ချင်းတွေ့ချင်နေတာဒါပြည့်သက်တိုင်းရဲ့ရှင်နှမ်းမှာရှိတဲ့ဆန္ဒပါပြီးတော့မချိုးကအရေးချင်းရှိထားပြီးသားလေကျွန်တော်ဟာတွေတွေ့ပြီးတော့ဘာမှစစ်ဘူးမနေနဲ့လောတာရှိလို့ရှင်ကျွန်တော်ကိုပြောနော်ကျွန်တော်အားလုံးကိုကူညီပေးဖို့အစင်းသက်မယ်တကယ်ပါတကယ်ပါရှင်နဲ့ကမပါတဲ့စကားတွေမပြောအောင်နော်မချိုးရဲ့ကျွန်တော်ရှင်နေရမှာပါပဲနဲ့လေဘယ်စကားကိုမှမပြောတတ်ဘူးကျွန်တော်ပြောတဲ့စကားတိုင်းကကျွန်တော်ရှင်နေရနေလာတဲ့စကားတွေကြီးပါပဲဟုတ်ပါပြီဟာဆိုရင်ညနေရှူတင်ပြီးပါလို့ရှင်တီတီပဲကောင်းပါလားအိုးကျွန်တော်ညနေဟိုပြည့်ရလေညနေကျရင်ဂျင်ဆော့မှာဟိုပြီးတော့ဒရိုက်တာတယောက်နဲ့လည်းနောက်ကရိုက်ဖို့လေချိန်နာရှိသေးတယ်ဟိုပြည့်ဟိုဒီညဒင်နာဖိတ်တာရှိသေးတယ်နော်ကျွန်တော်သိပါတယ်ကိုခင်လာကျွန်တော်မှတ်မိပါတယ်မကြောက်ဘူးမကြောက်ပါလို့ရှင်လို့လေကျွန်တော်မပြောလေမနေ့ကြာလို့ရှင်လေစီရိုလာမှာတီတီနဲ့တူတူရေးတော့ခွင့်ကောင်းမလားလို့ပြီးသွားလို့ရှင်ငွေလေးပါလေတစ်ခုတော့စားကြအောင်မဟုတ်လားရတာပေါ့မကြောက်ရဲ့မကြောက်သွားကြတယ်ဆိုလို့ရှင်ကျွန်တော်ဘက်ကအဆင်သင့်ဖြစ်နေရမှာပေါ့ကိုခင်လိုက်ဟိုညနေဂျင်တော်မှကိစ္စကိုလေကျွန်တော်မအားလို့မလာနိုင်တော့ဘူးလို့ပြောလိုက်တော့နော်ဆရာကိုမနေ့မှကြာမှာပဲလာခဲ့မယ်လို့တရားလေးရှင်းပြလိုက်ပါနော်ကျွန်တော်ဒီမှာမကြောက်နဲ့ရေကူးတာလိုက်သွားလိုက်ဦးမယ်ရှင်းရောနော်။ရပါတယ်မချိုးရတယ จิติ你们在上滴滴来不喏哦มาช่วยอ่ะเนี่ยมาตั้วซะจินโลล่ะอืมอ๋อใช่เลยมาช่วยซะจินแล้วสอจอไลฟ์ปุ๊บไปมั้ยนะฮะพี่ไม่ไลฟ์ตั้วโลไม่เอาเลยโหทําไมซะไปรู้สิไดรเตอร์ษาติงแกยังไม่รู้อืมโอเคนะแหละขณะเว้ยห่าอ๋อดิเดียกูเฉยมาดิซุปเปอร์มินาเพิ่นโตขณะเราสอบยังมาช่วยโหอะลูอยู่บ่กล้าหุ่นเนี่ยมาช่วยโหเราพวกโหชูเดนตะเพ่ลงมาไทมิ่งสร้างเลยจ้ะมั้ยซออ้านาจ้ะยิဟုတ်ပြီတော့လေကျွန်တော်ကအရန်အောင်မြင်နေတဲ့အချိန်မှာအခွင့်အရေးကိုအပြည့်အဝယူတယ်လို့အားလုံးကမြင်သွားကြမှာလဲဆိုတယ်ပြီးတော့လေဒီဒရိုက်တာကျွန်တော်ဒီလိုပွားမျိုးရအောင်တင်ထားပေးခဲ့တာဆိုတော့ကျွန်တော်သူ့ကိုမလေးစားသူလို့ဖြစ်မှာလဲဆိုရင်လည်းမချောရဲ့တီတီရတယ်သူကမိုဘိုင်းတိုင်းဖြစ်တာမှမဟုတ်တာကိုကျိုးစားမှာတူဒီလိုလို့ပါလားမချောရဲ့ဟိုမချောစားချင်တာကိုလေကိုခင်လိုင်းရေးကိုသွားပြီးတော့ဝယ်ခိုင်းလိုက်မယ်လေဟိုအဲ့ဒါဆိုလို့ရှိရင်မချောစားချင်တာစားရတယ်အဆင်ပြေတော့ကိုခင်လိုင်း
มาช่วยซ่าจันทร์เลยไปเลยป่ะเนาะอะลุยซ่าจันทร์มาโอ้ไซมาเลยปูปูนวยเลยทายซ่าไปซ่าจันทร์เนาะถ้าว่าดิดิไม่ด้วยฉันเลยเนาะซ่าတော့ป่ะดูอ่ะดิดิดิบัวได้อายุที่เยอะหรือเปล่าก็ตีไล่ป่ะมาช่วยอะลุยเราไม่ပြောไล่ป่ะเนี่ยเปล่าจนบัวเนี่ยอายุที่สูงหนูฤทธิ์แท้มาเลยมาช่วยแล้วป่ะมาเลยแกมาช่วยดิโลโลป่ะขนาดนี้ไปส่งเนาะကျွန်တော်ဒရိုက်တာစီမှာတော်ပြီးခွင့်တော်လိုက်အောင်မယ်ပြီးလို့ရှိရင်ကျွန်တော်ထိုက်ပူပေးမယ်เนาะဟုတ်ကဲ့နော်ဘုန်းကြီးဟိုကျွန်တော်လေးအပြင်ခဏလေးပဲသွားကြည့်လို့ဘုန်းကြီးကဟိုအများကြီးမကြအောင်နိုင်ဘွက်တော့ရတယ်မလားမိချောင်းနဲ့တောင်းပါလားဟုတ်ကဲ့ဒီပါမင်းလည်းအတွေ့ခေါ်ရှိတယ်လို့ပြောရပါကိုဘာလို့တင်နေမလို့တင်ဦးဆိုမင်းကကိုပဲဆုံးဖြတ်ချက်နဲ့ဆုံးဖြတ်တာပူပေါင်းလိုက်မယ်လို့ထင်တယ်ဟုတ်ကဲ့ပါအခုဆိုကြော်သွားလိုက်မယ်တိတ်မကြောက်ပါဘူးကျွန်တော်ချက်ချင်းပြန်လာကြပါဦးတိတ်မကြောက်သေးနဲ့နော်ဟုတ်ကဲ့အဲ့တော့စောင့်နေပါဒီကောင်ကရွေးနေမဟုတ်တော့ဘူးကျွန်တော်တိတ်မပြောချင်တော့ဘူး။ညာပဲကြည့်ချက်ပြီးပြောတော့ကိုကြီးလည်းအိမ်လာတယ်တော့စစ်ကူရှိလို့မင်းကိုတိုက်တယ်လို့ထင်နေတယ်ထင်တယ်။ငါမင်းကိုအားမလာတယ်ပြောရမယ်ဆို။မင်းတော်တော်နွားကြတယ်မပြေ။မင်းဟာသူ့ကိုကူတာနဲ့မတူတော့။သူနဲ့တည်းကနေတော့မဲ့ဘဝမျိုးရောက်နေပြီကွာနားလေလား။ဟမ်အေးလေမင်းဟာကိုယ့်ကိုမသိဘူးဆိုပေမဲ့ကြားထိုးတဲ့လူတွေလို့ပေါ့ကွာဘေးနာငါတို့တွေအကုန်မြင်နေရကြာအဲ့မိမတဲ့ဆိုမင်းကြာရှုံးကန်းရောက်လို့မသိလားကိုရဲ့အကူကစိုးရိမ်နေတာပါအဲ့လောက်ကြည့်လည်းမဟုတ်ပါဘူးကိုရဲ့အကူစိုးရိမ်လို့ပြောတယ်ဆိုတာကျွန်တော်နားလည်ပါတယ်ဒီလိုအခုလိုမျိုးစိုးရိမ်ပြီးပြောတယ်ဆိုတာကျွန်တော်ပေါ်မှာချစ်လို့စေနာထားလို့ပြောတယ်ဆိုတာလည်းကျွန်တော်သဘောပေါက်ပါတယ်သဘောပေါက်တယ်ဆိုရင်လည်းပြင်နေတာပြင်ပေါ့ကိုယ်ကလည်းဆိုရမယ်ဆိုရင်ဆိုရင်ပုံရတော့မင်းကခဏဆိုပြီးတော့ပြန်ထုတ်ဖို့ခွင့်ထားတာပြီးတော့မင်းတို့မြောက်ဘယ်လောက်ကြာမင်းတို့လို့နေစောင့်နေပြီးတော့နေဝင်သွားတဲ့အတွက်ကြောင့်စက်သိမ်းပိုင်းနဲ့နေရာဖြစ်တော့နောက်တည့်ရပြန်တည်ရတယ်အဲ့ဒါမင်းအလုပ်ကိုမလေးစားဘူးဆိုရင်အဲ့ဒါမျိုးနဲ့ညားနိုင်မှာမဟုတ်ဘူးကိုကြီးပြောတာအမှန်ပဲရောငါတို့ကဝိတရားရှိလို့မင်းကိုစေတနာနဲ့တတိပေးပြီးသွားမင်းရမယ်ဆင်ကြီးပြီးဆုံးဖြတ်ပေါ့အမှန်စကားဆိုတာခါတတ်တာမျိုးဆိုမင်းစိတ်ဆိုးရင်လည်းဆိုပေါ့အေးမလိုက်နိုင်ဘူးဆိုရင်လည်းမင်းကုသူနေမယ်ဟုတ်ကဲ့ပါဘူးနောက်ဆိုလို့ရှင်ကိုကြီးကိုရာကိစ္စကြောင့်ကျွန်တော်လည်းကိုမထိခိုက်စေရဘူးလို့တော်ကလေးပြပါလေခုလိုမျိုးကျွန်တော်ပြောနေကြတာကျွန်တော်ချစ်လို့ပြောနေကြတယ်ဆိုတော့ကျွန်တော်သိပါတယ်အဲ့လိုပြောပြကြတဲ့အတွက်လည်းမင်းတော့ဘာမလို့တော့မသက်တာလဲ။ဟဲ့။နေရဲကိုဘယ်တော့ရောက်နေရလဲ။မမောင်ဘူး။အော်။မေလို့ပြည်တည်ဦး။ဆင်း။ဒီလိုလို့ပြည်နေရတယ်။ဒီတော့ဘယ်တော့မှမသက်တာလည်းမပြောင်းဘူး။ဘာဖြစ်ပြန်လဲဟာ။ဘာမှဖြစ်ပါဦးဟာ။မင်းအရင်မမောင်ကြီးမှမဟုတ်တော့ပဲ။အရင်အောင်မြင်လေနော်။မင်းကလည်းဟာငါ့ကိုမဆိုင်တဲ့စကားတွေမပြောစမ်းပါနဲ့။ငါအခုလိုမျိုးအောင်မြင်နေဆိုတော့လေမင်းရဲ့ကျေးဇူးကြောင့်ပါ။ပြည်ဒီဦးဆိုတဲ့နာမည်တော့နေဘက်ကောက်ပြီးခဲ့တာလေ
เมื่อคืนเราตีนายจ้ะเราวันตาเราไอ้เนี่ยเลยฮะบ้านเราตีไม่ยากมาเลยเฮ้ยช่วยยงเนี่ยยังไม่ยอมจะจ้างนี่บีล่ะนั่นแน่จ้างเลยมาดูมาจ้างมาจ้างโอ้เนี่ยเลยอ๋ออะไรเนี่ยเราเนี่ยบ้านสะดวกเราหมู่เฮ้ยเนี่ยงานพวกนั้นไปไม่ได้ไหมดีจะไปด้วยบ้านเราไม่ยากเอาสะดวกเลยเนาะนั่นก่อนเลยอีสิสก้าวหนีไปจริงจริงจ้ะนี่นึกว่าบ้านเราดีเลยถ้าบ้านเราไม่ยากมาเลย มากกว่าแบบอากูแต่เดี๋ยวสุดแล้วนี่ไม่ตัวเลยเจ้าแล้วจะพามาไม่รู้อะไรบ้างเอ๊ะลิงเนี่ยผู้เสียนเดียร์ตัวยังหาวันตาไว้เสียนเดียร์เราแบบพี่อ้นนี่หรอฮะนี่เป็นเส้นอะไรกูยังนึกว่าสูรุ่ยเลยสักการะผมพี่อ้นเนี่ยไม่ได้มีเนี่ยกูเลยพี่อ้นตัวเดียร์เราเลิกคุยยานี่ละงั้นเราดีเจนเนี่ยนี่มันเลยพี่อ้นนี่มันเนี่ยเส้นอะไรจีจ้ามาฮ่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 า
ก็รีบไปหน่อยช่อจ้าเงยเงยจริงๆเนี่ยด้วยดีเลยที่บ้านเลยจ้าอาศัยห้องก็อาศัยห้องด้วยอันนี้เบียร์ช่วยหน่อยไม่เล่าได้ที่ตอนย้อนที่จีเอ๋จ้าจุนน้าเลยว่ะอาจารย์เลยก้าวมาไล่ตีงานนี่บินช่วยดีจังห้องพ่อป่าวอันนั้นตะเกียกูเงยเงยจริงๆช่วยมาช่วยรูปวิวอะไรหนูว่ากูรู้ที่ไหนสักแห่งช่วยคงที่เดียวเลยถ้าเรา ที่มาเกี่ยวกับตัวเสมือนมาบอกกูชอบยังไม่สั่นเลยแล้วฉันต้องสั่นมาเลยเพียวชอบเป็นสั่นก็ทั้งหลายเนี่ยเชียร์อาลูกกูที่เสียฮัลโหลฮัลโหลอะไรเนี่ย อ๋อใช่ป่ะเนี่ยอ๋อไอ้ชื่ออะไรเขาเนาะชื่อยงฮะชื่อยงฮัลโหลเฮ้ยชื่อยงเปล่ามันอะไรป่ะอ๋อไอ้อะไรมันอะไรป่ะอะไรเนี่ยน่ารู้ละลากันเลยไอ้บ่ไอ้มาไปเชียร์บ่เนี่ยไงไอ้มันอะไรบ่เอลิซา อ๋อเนี่ยเลยฮะง่ายเลยสำหรับมือตีอยู่ละชาวเซนเตชาวเซนอาซีเนาะนั่งกันยงพยานเลยเนาะปารามิโซยาไปเลยเอ๊ะเบียวเบียวให้ง่าเศร้าเลยไปเนาะลากันไปเนาะเศร้าลากันเอ๊ะทำไปเนาะเฮ้ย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 เฮ
ตัวนี้ก็ไม่ใช่ตัวเราเองก็ว่าสิ่งที่พวกเราอยากเอาเนี่ยก็ว่าเพื่อตัวสับเพื่ออาเก่าเนี่ยด้วยด้วยคนเลยทำยังไงจนเราพอมาแต่ย้อนเส้นชีวิตเราอันนั้นแหละแค่ไหนเนี่ยทุกคนต้องยอมจีมุ่งสิ่งเดียวด้วยแม้เนี่ยพักการนี้เลยเสียดีเย่เลยช่วงมารวมสุดๆเช่นเราไม่ได้ยูจูเนี่ยเช่นว่า ปัญหาเนี่ยพี่เราสู้อะไรอยู่ลงมาคิวมาใส่เป็นเนี่ยจนเราพักการนี้ไปเสียดีไปแก่เราพี่เราพี่ที่อู้สุดเลยเนี่ยไม่รู้เลยตัวเวชุบีแก่เราตัวเวชุบีเราจะเอาไปมาไม่ให้ยูเองกว่าตัวเวชุบีเราจะเอาไปมาไม่เจอเราใช่ไหมมั้งจริงจริงเดียร์สุดาตีจันเนี่ยอยู่เนี่ยมาพิวเปลี่ยนเส้นไหนมาตามจีอะกูไม่เอาไปมาเต้นเลย ช่วยยังไงเจ้าช่วยไม่ต้องเข้ามาพยายามใส่เลยมั้งนะเอ๊ะน่าจะว่าพี่ว่าไม่สนุกว่ะไม่ช่วยน่าด้วยเช่นนี้แล้วแต่คงคันในแม่สาวไม่เจ้าช่วยเสียมผิดช่วยยังเจ้าปูไปได้ไหมหรือเปล่าเจ้าฮ่าฮ่าช่วยยังในลาเรียนเนี่ยงานชุดที่ไม่ใช่อยากได้ใส่ในรถดูดีรับว่า
ฮะนี่ซะบ่ทีละเดียวจ้างอย่าไปเลยอ๋อปี้ล่ะจ้าๆๆดิลิฮะนี่ใจแต่มันดิโลงาโกไรฉะถ่าอ่าชื่อเยอะดิคราวต่อต้านอย่าไปลาๆๆมาไหลล่ะอืมไม่ติดหรอกแม่เนี่ยยังเอาเมียเนี่ยมีหน้าที่นี่สุดแล้วตาเมียเองซ้าๆเสียดีแหละอุ้มซ้าเสียดีแล้วเปล่าเนาะอํานาญนี่แหละฮะง่าผมไม่คิดแน่ซ้ํามาเนี่ยใช่ป่ะเอาเมียเนี่ยบัวตะแตงาบองนี้สุดแล้วบัวตะแตงาว่าไม่ใส่หรอกช้าสิเว้ยเนาะ ง่ายจริงเลยมาลีเนี่ยย่ออภายอมเมียนั่นสิล่ะเนี่ยย่อชินได้มาชินเนี่ยอยู่เนี่ยนี่บักก็ยายาเป็ดสงเนี่ยดิโลทินท้าให้มาล่ะเกบาชวยชวนเนี่ยง่าสกายเนี่ยไม่ได้เสร็จซ้ํามาเนี่ยฮะเนี่ยแหละอันนี้เสร็จไม่คันจริงเลยนี่บักก็ไม่เป็ดกว่าเนี่ยให้มองเนี่ยฮะอะคุณนี่กูเนี่ยตะดิทามีแหละเป็ดดิอู้สวยบัวมานี่ชิมุตายาเนี่ยมา เปล่าเราช่วยยังเปล่าเราเปล่าเราเนาะเนี่ยแม่เปล่าเราก็บ้าบ่เปล่าเราเข้าไปละเปล่าสัวเลยยี่ยี่นี่เราไม่มาเชิงกันไม่ยอมเลยอ๋อโอ้ก็เออซอยซอยจะเราไม่เห็นทายมาทายมาทายมาเก็บไม่บ้าไม่เป็นไรโอ้ช้าว่ะเลยเอ็ดเดียวจะเอาหนังมาถ้าเอ็ดเดียวพอกว่าอู้จะเราเนี่ยยี่ยี่นี่โซจะเราอย่างเงี้ยจะเงี้ยจะมาบ้าบ้าเป็นนามจุดเราเล่นไปเลยย่าเลย นี่ว่ะโอเคปฐมเอาตรงนี้เนี่ยปริตตะกับกูเปียตีวิ่งเมงลาเดี๋ยวสร้างเมืองนี่จะไปไอ้เดี๋ยวบางท่านเจ้าจะมาได้ไหมกูเชื่อได้ตัวเนี่ยนิสัยเช่นจ้าเลยสุราโรถ้าดูได้พิจารณาเรื่องสันนิบาตกูจะน้อยไปแต่ที่อะไรจะน้อยเอาประมาณที่รู้มีแบบพิเศษเช่นจ้าเลยด้วยจะน้อยยังหัวตาบ้าเลย แต่แม่กันสุราเลยสิดีเลยถ้าสูกูเปียดีมาเช็ดตัวสิเลยบ่ถ้าจะเราไปรู้เยอะไหมสูเราจะน้องไปกันนี่บีรอจะน้องง่ายๆแค่ไหนอ่ะบ่สุดสุดแล้วนั่นเช็คแค่อะไรตัวเดียวตัวสิบาทเลยเอ้าไปดูแลสุราเปียดยังไงมาเนี่ยช่วยมีนมีเดียวไปสูเราอย่าถ้าสูไปได้ที่ไหนดูไปบ่เหรอ เช่นไหนมาเลยเช่นสุราคูปีบลูเล็กแค่ไหนเลยได้ไปพ้นสุจริตคู่แล้วเช่นสุราสังเจริญชาติคู่ไปอย่างกูเบิกกับปีตลาเปลี่ยนชาติดามยมหกผู้ลุล่อจะเราเทน่าไปคูปีเนี่ยไอ้ช่วยมันมีอยู่เช็ดตุ้บเช่นไหนจะอยู่แต่ไม่รู้จะอยู่แล้วเนี่ยโอ้เดี๋ยวเนี่ยเดี๋ยวเช็ดเดี๋ยวสุราสกาว อดีตเรียนมาเบียวจ่าดีไปเนี่ยนี่ตัวนี่ชาเรตุริโอเช็ดตุริโอตั้งแต่แม่สุรุเชนอคนอากงไม่ได้เมโกจโนเบกาเขาเนี่ยมาวะอะไรสูแล้วทับหัวโอ้จโนรู้เนี่ยเดี๋ยวเดี๋ยวเช็ดตุริอ่ะเพี้ยนเนี่ยตีจ่าตัวไปสวยอดีตเรียนเช็ดตุริเพี้ยตัวจ่าไปสวยเนาะปีแต่เดี๋ยวอาลุงจโนเบกาเนี่ยมีความเป็นเรียนเพี้ยแบบนี้มาวะจีจวยกูบีแล้วสูยาวไป เราดับวงนี้เราเอเชียปงนี้ไปตรงไหนตรงไหนเนาะยาวอะไรเส้นยาวอะไรโอเคอ่ะจะน้องคุยว่าก็ว่าอยู่นะเจ้าหน้าที่มาเฮ้ยง่ายในยุบลงนี่เลยเป็นแต่จะพัดขึ้นมาเป็นในในอินทรีย์คุณรู้ไหมงานนี้เนี่ยอันนี้เป็นงานโลกอาจารย์เตี้ยวสามผู้เบี้ยเจ้าเบี้ยคุณแล้วสิ บิวโลกาอุปโลกตัวเดียวลงเลยโอ้อันนี้จะอาตาจะเดียวผ่านเลยไอ้เจ้าหนีไปอินาบิวมาเพี้ยรัวพัดเดียวรัวจะจูชิมาบ่อะคุกหาบิวตามะอินาบิวทุกคนรู้ทั้งงานนี้มีอ๋อเนี่ยลีโต้ดูมือแบบโดดเดี่ยวตีละนี่ตีไล่ตีไล่ได้แล้วบิวมันนี่เนาะโต้ดูมือดูยาดูมหัศบาลเฮ ลูกเดียวมาอดีตเนี่ยเดียวเส้นเส้นตรงเดียวบุตรตาอ้ายชิบุไปลูกละอีกไปปะเฮ้อาสุเนี่ยเนี่ยงาตะกุลเราไม่จีจันนะฮะอู้ชาวชาวเดียวเนี่ยไม่มาเดียวก็ตมีใจรู้ไปยินดีเดียวด้วยเดียวเดียวเดียวกูเดียวเนี่ยคิวใจเดียวอีท้ายวิเม่ตุลุเนี่ยก็เดียวเนี่ยเดียวเนี่ยเช็ดเดียวสุดสักคราวเราไม่เยอะชาวกว่าอะไรบาปสิลูกเลยไปลูกตั้มมา
ไม่เปล่าจ้าไอ้ลูกต้องมีต้องการสิไอ้ห่าปฐมาแต่มีว่าอาชินจินเปล่าเสียไม่รู้ละเอาหน้าเลยท่าจ้าไปแม่ชินีจริงหายาไม่เปล่าที่ไม่เปล่าไอ้ลูกอยู่ดูที่อาแต่มีว่าเจ้าเนี่ยเดียวยังได้มาชินีปียอไม่เปล่าเลยพี่เด๋ลูกแข็งอยู่ท่าไอ้ลูกอยู่น้องส่งแต่มีว่าอาชีนามาแข่งจริงลูกอาชีนี้ยงท่านไหนอ่ะแต่ไม่มีเปลี่ยวไปเช่นไหนอ่าล่ะสุยโนช่วยเหรอนะไอ้น้องสู้อมิวซ่าได้มาเนี่ยป่านี่มะไม่ติดอูงาเผ็ดกะงาเผ็ดกะชีวิตเนี่ยอาชาดิอ้าลุงตู้ด้วยปงอบีปี้เสร็จผู้ยิบะถ้าไปแม้งาฉิดดิสว่าสกาลีตะคู่ก็ปิ้วผู้จานไล่ได้อาจารย์ตะမျိုးหมดตะမျိုးเป็ดๆไปแล้วช่างๆทอดแต่เตียแม่มองนี่ไอ้เฉยนี่โตตะอกลงปี้เนี่ยลูกนี่ตะช้าเหลียวเนี่ยมาปี้ไหนดอกอะไรสุยเนาะนี่โอยังปิดสีจริงแกออมเยสีจริงแกอภาด้วยอะตะแกใส่มะกาวอภานี่บัวมาเตะๆนี่ผิดตัวอยู่ไหนเนี่ยแหละอ่ะอะไรเราไม่ပြောပါနဲ့ဘာမှမဆိုင်ပါဘူးอภางาရှင်တယ်မှာအမြဲတမ်းရှိပါတယ်ပြီးတော့อภအတွက်လည်းငါအမြဲတမ်းပတ်စံပို့ပေးနေရပဲအခုတော့မှလေနေမြလို့ရှင်ပေးလိုက်ဖို့ဆိုပြီးတော့လက်ဆောင်ပစ္စည်းတွေအကုန်လုံးငါမရေတော့တောက်ွက်ထားသေးတယ်ဒါတွေအားလုံးလားအခုချိန်မှာอภတော့ဘာမှမလို့အဲ့တော့ပါအောင်မမောင်းရင်ဟမ်ဘာဖြစ်လို့လဲฮัลโหลช่อเปียวฮ่าฮ่าซอซอซอรี่เวจูเอโอซอรี่ซอรี่โอโกดมาตะเกงโอไม่ตัวโลอลุขันแลชุบตัวโลช่อเอโหเสียไม่สู้บ่เนโกต้อมมามาเดโหเอ่บะเบ้ซอกเลยลิ5นาทีตัวมายอมลาเกมเนาะโหขะละเลยเบ้ขะละเลยอะคุเฉยลาเกมเนาะโอเคโอเคโอเคมีโยเยซอรี่เบ้ฮ่าหมาลิงาช้อไหนเชยทาเปียวไม่นี่ล่ะโหลิอะพ่อไปมาปะสันตะเถิงเยโหไปได้แม้แท้ส่องปิสิริเยโกแค่ไล่ชาตอกแล้วไปอยู่ตอนไล่ซามาหาเนาะตอกมาเนาะโหดอกตะบันเนี่ยละอีซี่แท้ตุ่ยเนาะเนี่ยเนาะตอกๆๆๆๆๆอ่ะเนี่ยดูว่าด้วยအရေးကြီးတဲ့ဆုံးဖြတ်ချက်ကိုချမှာမို့လို့ရုပ်ပထမဆုံးအသိပေးခြင်းပဲပြောလေမချောမချောပါပြောခြင်းတော့ပဲအမေရိကမှာရှိရဲ့ဗမာတတိယတယောက်နဲ့တိုးလက်ထပ်တော့မှာဘာဟုတ်တယ်သူကလည်းဟိုလိုက်သွားပြီဟိုမှာပဲအခြေချတော့မှာဆိုတော့ဒီကအမှုပညာလောကကိုလည်းတစ်ခါလဲဆုံးလို့သွားတော့မှာဟာမချောမချောဘာပြောလိုက်တာလဲမချောဘာရိရှောက်ပြောနေရလဲမချောမဒါမျိုးအစီအစဉ်တွေရှိတယ်ဆိုလို့ရှင်ကျွန်တော်ဘာဖြစ်လို့အစိုးရတာကြိုပြီးပြောပြခဲ့တာလဲအခုပြောပြသင့်တဲ့အချိန်ရောက်ပြီထင်လို့မြို့တို့အသိပေးနေရလေဒါဆိုရင်ကျွန်တော်ဘက်ကဘယ်လိုခံစားရမလဲဆိုတာမချောလုံးဝထက်မတွက်တော့ဘူးလားမချောတဲ့ကျွန်တော်ရဲ့ပတ်သက်ခဲ့မှုတွေကဘာတွေလဲကျွန်တော်ရဲ့အနာကက်မချောရဲ့အနာကက်တော့ကျွန်တော်ဘယ်တော့တွေးထားခဲ့လဲဆိုတာမချောမသိဘူးလားတို့အဲ့မိကုန်းနေမဖြေခြင်းဘူးဘယ်တွေ့ကြကြပြောရလို့ရှင်တို့ကမင်းကိုချစ်ပါတယ်လို့တခါမှမပြောသေးဘူးနော်ပြီးတော့မင်းကတို့ရဲ့ချစ်သူပါလို့ဘသူ့အောင်မှလည်းမိတ်မဆက်ပေးဘူးဟာတို့စိတ်သက်ကြနေတဲ့ချိန်မှာမင်းကတို့ကိုလက်တွဲခေါ်ခဲ့တယ်အားကြောင့်တို့ဘက်ကပြန်တွေ့တယ်ဒီလောက်ပဲလေမချောခင်ဗျအရင်ရက်ဆက်တာပဲဗျာခင်ဗျဟုတ်လေအဲ့လောက်ထိရက်ဆက်တက်လိမ့်မယ်လို့ကျွန်တော်တခါမှထင်မထားခဲ့ဘူးမချောကျွန်တော်တောင်းပန်ပါတယ်ဗျာအဲ့လောက်ထိတော့မရက်ဆက်ပါနဲ့ကျွန်တော်ဘလို့မခံနိုင်ရင်ရှိမှာမဟုတ်ဘူးကျွန်တော်တောင်းပန်ပါတယ်ဗျာတို့အားလုံးတကယ်ဆုံးဖြတ်ပြီးတော့မှမင်းကိုအသိပေးတာတို့နဲ့ပတ်သက်ပြီးတော့ဘာမှမညှော်လင့်ပါနဲ့တို့စိတ်ထဲကြနေချင်းလက်တွဲခေါ်ခဲ့တဲ့အတွက်ကြောင့်ကျေးဇူးအများကြီးတင်ပါတယ်ထူးတော်ရမနော်
မင်းတို့ငါကြည့်နေတော်တော်ကြာပြီတနေ့နေ့တော့မင်းကိုယ်တိုင်ပြုတ်ပြင်လာလိမ့်မယ်လို့ထင်ပြီးငါမပြောနေခဲ့အခုငါမပြောရင်မဖြစ်တော့လို့ပြောရတယ်မင်းတော့တရားလုံးနေပြီတော့ရဟမ်မင်းကဘာမဟုတ်တဲ့မိန်းမတယောက်ကြောင့်အသေးခွဲတော့အကြောင်းပြပြီကားရဲ့နေနာတာမနေ့ရှိနေပြီလေဘယ်လောက်ကြာနေပြီလေဟမ်အခုကြာနေတယ်ရဆောင်းမရေးချင်ရေးနေကြမင်းကအကြပဲကိုရောက်နေပြီတဲ့မင်းအခုလုံးနေတာမင်းတော့ဘာအကျိုးရှိလဲဘာသိမ့်မယ်ရှိလဲနောက်ပြောစမ်းပါဦးရအခုလေကျွန်တော်အဲ့လိုမပြောပါနဲ့ကျွန်တော်နေရာနေပြီးတော့အကိုပဲခံစားကြည့်စမ်းပါကျွန်တော်ဟိုးရင်တည်းကတော်လိုက်ပါရောခံစားချက်ဆိုတာလူတိုင်းသာရှိတယ်အတိုင်းတာတစ်ခုရှိတယ်မင်းအဲ့ဒီအတိုင်းတာကိုကြော်နေလို့ငါပြောနေတာအဲ့ချောရနာဆိုရဲမိမမင်းကိုပေးခဲ့တာလေအကုန်လုံးမင်းကအစ်စ်လို့ထင်နေလားဟမ်အတူတွေပါလို့ငါရောကိုညောမင်းကိုအကျင့်ကြိမ်ပြောခဲ့တယ်လေမင်းကပဲသိမလဲမှုန်နေတာဟုတ်ကွာဒီမှာမောင်မောင်ကြီးမင်းတို့ငါတခုပြောမယ်တီတီဦးဆိုတဲ့နာမည်တစ်လုံးရအောင်တီစောက်ခဲ့တဲ့မင်းကိုယ်တိုင်အဲ့ဒီတီတီဦးဆိုတဲ့နာမည်ကိုအဖတ်ဆယ်မလားရေစုံပြောလိုက်ပါလားဆိုတာမင်းကိုယ်မေးမယ်စောင့်ပြက်ကွာชื่อย่อนี่ก็สิอยู่ลาดีเลยเนาะกานี่ก็สิอยู่กระโดดมาบลาดอกูโทรเทนน่ะมานี่สิอยู่กระโดดมาบลาดอกูโซ่งเป็ดท้าไปมั้ยမလာမဖြစ်လို့လာခဲ့တာအရင်တော့လေနင့်ဘဝကိုပြည်တည်ဦးဆိုရဲ့ဘဝတိချအောင်စူးစမ်းနိုင်ရဲ့လို့ငါနဲ့အရင်အထင်ကြီးခဲ့မိရာအခုနင့်တဲ့င်းနေရလေအပြစ်မှတစ်ခုမှအကောင်းမရှိဘူးနင့်ဘဝမှာအမဲဆက်တည်းကတော်တော်များနေပြီမမောင်ကြီးနင့်အကြောင်းနေရလေนี่นูอตายไว้ตะคู่เรนี่บ่ฮู้อเป็ดมามาอย่างอเป็ดนี่นี่ติล่ะอะนี่ฮะนี่บวกูอซ้องที่ยาวซ้วยชะเนี่ยอะเฮ้งาอลุหลูမျိုးอ๋อโล่งกว่าอธิไม่จีนไหนเนาะนี่ย่อนี่ก็เอาชะลาตุ่ยเนี่ยล่ะอะล่ะสวยเนาะบ่าบ่เปล่าเด้อหรองาน้าบ่ท่องจีนนี่น้าบ่ท่องจีนน่ะงาก็เปล่าเสียชื่ออ่ะเปล่าออกมาเว้ยဒီတခါပြောတာလေနောက်ဆုံးပြောချင်းမယ်ငါလေးနေစိတ်ထိခိုက်မှာဆိုလို့နေကိုမပြောပြခဲ့တဲ့စကားတွေကိုငါအခုပြောမယ်နေအဖအထပ်ပို့ခဲ့တဲ့ပေးခဲ့တဲ့ပစ္စည်းတွေကိုလေအခုအဖမတုံးနိုင်တော့ဘူးဟာဘာဖြစ်လို့လဲဆိုလို့လူလောကထဲမှာဘာမရှိတော့လို့ပဲ။ဘာ။ရှူရုံ။နင်ဘာပြောလိုက်လဲ။နင်ကဘာပြောလိုက်လဲ။နင်ကဘာပြောလိုက်လဲ။ကျေကွန်းတယ်။ဘာမရှိတော့ဘူး။ဟာရှူရုံ။နင်ကဘာပြောလိုက်လဲ။ဘာမရှိတော့ဘူး။你流浪在你的妈妈家，我哪去哟？啊，多美啊！啊啊啊！爸，你快点！好的，阿爸，你没搞骗你的钱吗？我你有表皮不？阿姐，你就是要给妹妹。
你我不要我那那马坤也没给我，把你我不要没整来的，你也阿勇你阿罗你也没得没事马子呗，爸那里，你谁的开比六边马苏了，你我没不要看给我，爸你把阿罗没打他的了，你阿里。You are to talk me here. To come up, yeah, Michelle, I love. A pop on him, you don't make it. I'll be moving. She moved me up. Tia signed it, gave the Uso a bow out, my moaning. Not that you wasn't she gave away. Mamma, Jesus, and then in that tassy bed. But why, I'll be moved.爷爷大大呢，就差熊干呢，妈妈伊那撇的，你俺那老比不得是俺们路了，我倒霉。现在要忘我啊！把这种脸子忘了，真的话，许愿也哪里，谁在哪里啊？路，别看表给你，这个大姑娘哪个？阿姑阿姨的脸要忘。明天路吧，哥。学员们背奶奶的脸哦，比第五岁的路的话不挖苦的。奶奶的呀，被单有人寄给俺了。
มามองยี่สุดเลยดูที่เขาด้วยกันตัวใหญ่เลี้ยงเลยอ่ะอันนี้เท่าไรเท่านี้ไหมลุงงาชงจีเลยกว่าไอ้รถคงสงว่าเมื่อมามองยี่สุดเลยบอกว่าเลยไอ้มีเองใช่ไหมเลยชิวมันเปลี่ยนอะไรบ้างกว่ามันเปลี่ยนอะไรบ้างหรอกว่า完了，来着花，你腰变了嘞？好的，啊，腰骨变来了。呀，啊，血牛这东西都变来了，哇，血牛骨嘛嘞，都哎嘛。哈，哟，你那恁那里边乱完了？嗯，牛大白手臂，刚给我奶奶穿完了。啊，俺让弄啥大的嘞？哎呀，啊，血牛我现在我最近嘞，不知道怎么皮肤，俺偏来的那东西没来的了。没啥毛瓜，没啥毛呀，明白来，明白来呀。抓皮，我跟你说，抓皮。哎呦喂！加油！加油！加油！嘿！哈！加油！你来哈，俺们忙你哩哈，俺们忙一忙呢，就好变了啦哈！嘿，你来哈，拿什么？啊，我给他什么？乌雷乌雷乌雷，来我给他捏什么？乌雷，来我给他捏包。嘿，拿什么？哈，身上包，是哈里表情，身上包，哈，拿什么？拿什么？是永远，你来，拿。那真老，俺没有多么老。你没有多么老，俺那时候见到阿多贝哈，俺没有马来西亚西罗哈。那么老嘞？是哟，马哈里，阿毛奶嘛，阿家伊那个比罗，伊阿西里看那了达乌，俺多的个连西罗听个米达哈。顾家马里，你也去米阿嘛，俺多的个头拉连索，俺提供下来达哈。阿拉叫。阿里这个差不多了嘛，但在龙边没哭龙母的，俺边拉给了。嘿，你看我看到的思路线里，没有阿尼比罗，拉他拉手里的朋友，你那里那大米罗会给巴拉哈，俺你也来给你巴里，过来过北京了吧？你阿姨妈妈伊这个边皮都还一块呢，哈，阿姨妈妈伊又白带我认识啊。哈，是永远，阿姨侬妈妈伊边皮巴比哈，阿里，吼。而且侬话得给妈妈一些，你们用是路线哩，对吧？那就别过两两三级，学英文吃的是英文吃的是，俺待在医院里家里边的了。阿伯，阿伯不不，俺得给票啊！哎，学英文，不嘞，恁俺这来来来是外国兵嘛啦？嗯，你以前妈妈一直给编片子，意思伊侬俺外国兵嘛不哈？学英文，俺我哪来的？俺我哪来的？嘿，阿叔，恁看我困了这不喏？困了得，困了得，困了得。啊，俺先不玩呀！但是路线里，恁调查没有嘛？多么的多，变色阿姨，俺怕打卡的没有走路来比罗，恁要走路到外面没搞啦？妈妈，俺还在没听表呢，这都打来了吧？哈你，打打不包括，俺吃打，俺吃打。给，俺怕打卡的，来给呗。嘿，加油，跑跑跑！